ཡ་ལེ། དེ་ནས་ཨི་སྐྱུར་བུ་ཅན་ནི་ཕོ་བྲང་པོ་བཞེངས་སེ་ལོ་ཙམ་སྐྱོད་ལེ། དེ་ནས་བླ་མ་སུ་སུ་ཕེབས་ལེ་དག་ས་ཚུགས་པའི། ད་ཨི་སྐྱུར་བུ་ཅན་ནི་ཕོ་བྲང་ནང་ན་ཐོག་ཀ་དོ་ནམ་ཕོ་བྲང་བཞུགས་སེ་རིན་པོ་ཆེ་མཚན་བཏགས་ཙ་དེ་ཡིན་ནས། སྐྱབས་མགོན་ཆེ་ཚང་རིན་པོ་ཆེ་སྐུ་མདུན་ནས་བཞུགས་སེ་ན། དེ་ནས་2014ནང་ནས། 2014ནང་ནི་ཕོ་བྲང་པོ་གྲུབ་སེ། དེ་ནས་སྐྱབས་མགོན་ཆེ་ཚང་རིན་པོ་ཆེ་སྐུ་མདུན་དབུ་བཞུགས་སེ་ན་ཡི་མཛད་སྒོ་མཛད་དེ། དེ་ནས་ཀ་མ་ན་ཡང་སྤྲུལ་སྐུ་རིན་པོ་ཆེ་ཡང་རིན་པོ་ཆེ་མ་མང་པོ་སྐྱོད་དེ་དེ་མི་མང་ལ་ཡི་ཀ་བཀའ་སློབ་གནང་། དེ་ནས་འདི་ཀ་བྱིན་རླབས་ས་ལ་ཡི་ཀ་བཀའ་དབང་བཀའ་ཆོས་མ་མང་པོ་ས་ལ་ཡིན་ཉ་ལེ། དེ་ནས་ན་རིན་པོ་ཆེ་ཚང་ལ་ཞུ་ན་ད། སྐྱབས་མགོན་ཆེ་ཚང་རིན་པོ་ཆེ་ན་དེ་ན་ཙོགས་ལ་ནུབ་པ་རིན་པོ་ཆེ་ཡང་རིན་པོ་ཆེ་མ་སྤྲུལ་སྐུ་མ་མང་པོ་མ་ན་ཡི་ཀ་ཕེབས་ས་མཛད་དེ་དེ་མི་མང་ལ་ཡི་ཀ་བཀའ་སློབ་གནང་དེ་ནས་བཀའ་ཆོས་གནང་དེ་ནས་མི་མང་ལ་བསླབ་བྱ་མ་མང་པོ་ས་ལ་ཡི་ཀ་བྱིན་རླབས་བྱ་ནི་ཡི་ཐོག་ཀ་དེ་དང་ཕོ་བྲང་དེ་ནས་སྐྱུར་བུ་ཅན་མི་མང་ཚང་མས་ཧ་རུབ་ཧུ་རུབ་ཚང་མས་མ་ན་རོགས་སི་ཀ་ཡི་ཕོ་བྲང་པོ་ཁེ་ན་ཚང་མས་སྐྱུར་བུ་ཅན་མི་མང་ཚང་མས་རོགས་སི་ཀ་སྒྲུབ་པ་མཛད་དེ་ཉ་ལེ། དེ་ནས་ཡོད་ཁེ་ན་རིན་པོ་ཆེ་མ་མང་པོ་སྐྱོད་དེ་ཡི་ཀ་བཀའ་དབང་བཀའ་ཆོས་གནང་དེ་ང་ཏང་ཡང་རིན་པོ་ཆེ་ཕེབས་སེ་ཡི་ཀ་ང་ཏང་ཚང་མི་མང་ཚང་མི་ཕི་དེ་ནས་བསོད་བདེ་བསོད་ནམས་ཚང་མི་ཕི་དེ་ནས་མ་བསོད་བདེ་ཅང་སྐྱོད་བྱིན་རླབས་ཅང་སྐྱོད། ས་ས་ན་སྟངས་ས་ན་ཡུལ་པ་གོ་མ་མ་འབྲོག་རེ་མི་རེ་ཚོ་ཧ་ལ་ཁྱོངས་སེ་འདི་ཀ་སེ་ལེ་པོ་ཅབ་བཏང་ཚར་རེ་ཅབ་འགྲིག་ཟེར་བ་ན་ནས་དགོན་པ་འདི་ཀ་ཇ་ཤ་རེ་ཚང་མ་སྟག་སྤྲེལ་འདྲེ་རུ་བདེ་མོ་སོང་ངོ་ཆ་ཆ་ས་ཇུས་པ་ལེ། ཨ་ལེ་ཀ་ཚ་ལེ། རི་རྒྱལ་རིན་པོ་ཆེ་དེ་ནས་དག་ས་གཡུ་སྒྲ་རིན་པོ་ཆེ་ཕེབས་སེ་ན་ཧ་ལ་ལེ། ཨ་ལེ། ཨ་ལེ་ཨ་ལེ། རི་རྒྱལ་རིན་པོ་ཆེ་ཕེབས། གཡུ་སྒྲ་རིན་པོ་ཆེ་ཕེབས། ག་རང་པོ་ཆེ་ཕེབས། མ་མང་པོ་ཕེབས། དེ་ཚོ་ལ་སྐུ་མགྲོན་པ་མང་པོ་ནང་མ་ན་པ་ཅིབ་གེ་སི་ཊི་ང་ཏང་སེམས་ཟེར་བ་ཚོ་ལ་མི་ནིས་ཊར་མང་པོ་ཡི་ཀ་སྐྱོད་པ་ཡ་ལེ། ང་ཏང་རིན་པོ་ཆེ་དག་ས་ཆེ་ཚང་རིན་པོ་ཆེ་ནང་ཉིན་མོ་མ་སྐུ་མགྲོན་མང་པོ་མ་ན་རྒྱ་གར་ཕྱི་རྒྱལ་ལ་མ་ན་མང་པོ་སྐྱོད་ཡ་ལེ། འདི་ཟླ་བརྒྱད་ཅིག་གི་ནང་ལ། དེ་ལྟ་ན་ཆོས་ལུགས་སོ་སོའི་ཡང་མི་ཁོང་གི་ཆོས་ལུགས་སོ་སོའི་མ་ན་མུ་སུལ་མཱན་ནི་མོལ་བི་ཟེར་བ་དང་། དེ་ན་ཚོ་ལ་ཆོས་ལུགས་སོ་སོའི་ཚང་མ་མ་ན་ ཧིན་དུ་ཡང་མ་ན་ཚོ་ལ་ཡང་ཆོས་སི་ཡང་དེ་ཁོ་དྲག་པོ་ཡང་རིན་པོ་ཆེ་སོགས་རེད། ང་ཏང་ཕྱག་ན་ཡང་ཤེག་ག་ཞུ་དེ་ཡོག་མ་ཐང་ན་ང་ཏི་ཡོག་མ་ཐང་ན་ཡོད། ད་མདོར་ན་འདི་ག་ཆོས་ལུགས་མ་ནས་ཕྱི་པ་ནང་པ་ཚང་མ་སྐྱོད་དེ་ད་དེ་ཟུག་ཞིག་འདྲ་ལ། ཆོས་ལུགས་སྐྱོད་དེ་མཛད་སྒོ་མཛད། ཀ་རྟེན་འབྲེལ་བདེ་མོ་སོང་། ཨ་ལེ། ཡ་ཇུ་ལེ། ཡ་ཇུ་ལེ། ཇུ་ལེ་ལེ། དེ་ཙ་ན་ང་ཅག་འདི་ཀ་ཕོ་བྲང་པོ་བཞེངས་ཙ་ན་སྒོར་ད་ག་མེ་མེ་མི་ཅན་བཞུགས་ཡོད་པིན་ལེ་ཡ། དེ་ཙ་ན་ང་ཨ་མ་ཚོགས་པ་ཡོད་པིན་པ། ཨ་མ་ཚོགས་པ་ཙ་ན་ང་ཅག་འདི་ཀ་ས་ར་ནན་མང་ཙ་ན་པི་མ་ན་ཐང་པོ་ཧག་སེར་ཅིག་མ་ན་འདི་ཀ་འདི་ཙོགས་ཤིག་འགྲུལ་ཏེ་ད་བསམ་ཆ་ཤེས་མི་འདུག་པ་ཆགས་ཙ། ད་ན་ང་ཅག་སྒོར་ད་ག་ཏི་ཆི་མོ་ལེན་སྒོར་ད་འདི་ཀ་དགོན་པ་ག་ཚུགས་ཤ་འགྲུབ་ཅན་འདི་ཀ་ཕོ་བྲང་པོ་ག་འདི་འགྲུབ་ཅན་འདི་ཧག་སེར་པི་ཀ་ཁྱོངས་སེ་ན་ད་འདི་ཀ་ཡུལ་ཕང་འདི་ཀ་སླེབ་ཐུབ་ཅན་ན་ཟེར་པ་གོ་ད་མ་ན་དབང་བཏང་སེ་སླེབ་ཅན། དེ་ཙ་ན་ག་དི་འགྲུལ་ཅན་ག་དི་ཡོང་ཅན་ང་ཏང་ང་མ་ན་འདི་ཀ་དེ་ཙ་ན་རྒྱས་པ་ཆ་ཅན་མོ་ལོ་ནོག་པ། ང་ཅག་འདི་ཙོགས་ཤིག་ཆེ་ད་མ་ན་མ་བསམ་པ་རེ་བ་མ་ཅོས་པ་ཆགས་ཚར། ད་ང་ཅག་ལན་གཉིས་ལན་གསུམ་ལན་བཞི་ཚག་པ་ས་ར་ནན་པ་སླེབ་ལེ་ཡ། འདི་ཀ་གོ་ད་ན་མཉམ་པོ་སླེབ་པ་དེ་ཙ་ན་མ་ན་ཡ་སྟོན་ལ་ཅིག་ཅིག་ས་ར་ན་ཡ་ལ་ཅིག་ཅིག་ས་ར་ན་དགུན་ལ་ཅིག་ཅིག་ས་ར་ན་པར་དགུན་མ་ན་གྲང་མོ་རག་པ་ལེ། ཉི་མའང་ཤར་བ་མེད་པ་འདི་ཀ་ཉི་མའང་མ་ཤར། དེ་ཙ་ན་ང་ཅག་ཙ་ན་ས་ར་ནན་ཙ་ན་ད་ཨ་རི་འདི་ཀ་ཡང་གྲོང་པའི་ས་ཀྱད་ཅིག་འདུག་པ། མ་ཉུན་ཅིག་ས་ཀྱད་མ་ཉུན་པོ་བ་ཡུལ་པ་ས་མ་ཉུན་ཅིག་ཁོང་ཨང་ཤ་ཚབ་བཏང་ཅན་མོ་ལ་ནུ་ཡ། ནེ་འདི་ཀ་ང་ཏང་ཁོང་ཀ་ན་འདི་སྒྲུབ་ཅེས་པོ་མ་ཉུན་ཅིག་ཁོང་ཀ་ཁྱོང་ཅན་མོ་ལ་ནུ་ཆགས་ཚ་བ་ཙ་ན་ང་མ་ཚོགས་པ་ཡོད་པིན། ནེ་དེ་སྟིང་ན་ད་ན་འདི་ཙོགས་ཤིག་རྒྱས་པེག་ཆེ་ད་ད་མ་ན་མ་བསམ་པ་ཆགས་ཚ་སྐྱབས་སུ་མཆི། དེ་སྟིང་ན་མཛད་སྒོ་ཅོས་སེ་སྟིང་ཙ་ན་སྟིང་ན་ད་ན་ང་ཅག་རང་གྲོལ་ཉི་མ་ད་རི་ཕོ་བྲང་ཀ་སྤྱོད་ས་ལེ་ང་ཅག་མ་ན་ཀ་ནི་མི་ཤེས་པ་པིན་ལ་ཅང་ཀ་ནི་མི་ཤེས་པ་རང་གྲོལ་ཉི་མ་སྤྱོད་ས་ཙབ་ཚང་མ་མ་ན་ཕྲུ་གུ་ཙོགས་ལ་ཁྲིད་པ་ཟ་ས་ལ་མ་ན་ཕྱག་ཐམ་སེ་ཕྱག་ཐམ་སེ་མ་ན་དེ་ཟུག་ག་ཅོས་སེ་རིན་པོ་ཆེ་སྐུ་མདུན་ང་ཅག་སྐུ་དྲིན་རེ་ཆ་མེད། ང་ཅག་འདི་ཀ་སྐྱབས་མགོན་ཆེ་ཚང་རིན་པོ་ཆེ་འདི་ཀ་སྐྱོད་དེ་འདི་ཀ་ང་ཅག་སྔོན་འགྲོའི་ལུང་ང་ས་སུན་ཡ་ལེ། ནེ་རང་གྲོལ་ཉི་མ་སྐུ་མདུན་ང་ཅག་བླ་མ་མཆོད་པའི་ཁྲིད་ཀ་ས་ཅ་ལེ་ལུང་པོ་སྐྱབས་མགོན་རིན་པོ་ཆེ་ཡུ་རུ་བ་ས་ཁྲིད་ཀ་འདི་ཀ་རང་གྲོལ་ཉི་མ་སྐུ་མདུན་ནི་ས་རང་གྲོལ་ཉི་མ་སྐུ་མདུན་ནི་ང་ཅག་གཏོར་མ་བརྩམས། ང་ཅག་སྤྱོད་དང་བརྩམས། ང་ཅག་ཅང་ཀ་རི་མ་ཤེས་ཁན་སྔོན་ལ་རང་གྲོལ་ཉི་མ་སྐུ་མདུན་ནི་མ་ན་ང་ཅག་སྐུ་དྲིན་རེ་ཆ་མེད་ཆགས་ས་ལེ་མ་ན་མོ་མ་ན་འདི་ཀ་ང་ཅག་ཡོང་ཞིག་འདི་ཀ་ཟེར་ང་ཅག་སྤྱོད་བཏང་སེ་ཁེན་ཐང་ཨ་མ་ས་སྤྱོད་བཏང་སེ་ག་རང་ཁྱབ་ཆ་མེན་ཟེར། ང་ཅག་ཁ་ཕོག་ང་ཅག་ཁ་ཅིག་ད་མ་ཁ་ཕོག་སེ་ད་ན་རང་རང་ཉི་མ་མ་ན་རུས་མ་ཤེས་ཟེར་ས་དག་ས་མ་སྤྱོད་ས་ཁན་མ་ན་མང་པོ་འགྲིག་ཆ་སང་ཡོད་ཡ་ལེ་ཆགས་ས། ཡ་ལེ། གོ་མ་དེ་ཕོ་བྲང་དམག་དང་ཏིང་ཙ་ཉེ་རང་ཨ་མ་ཚོགས་པ་ཡིན་ན། ཨ་མ་ཚོགས་པའི་ཟུག་པོ་མེམ་བར། ཨོ་ལེ་ཨོ་ལེ། དེ་ཙ་ན་ང་ཅག་མེ་མེ་མི་ཅན་བཞུགས་ཡོད་ཙ་ན་ལན་གསུམ་ཚག་པ་ས་ར་ན་ལེ་དེ་ཀ། ཡ་ལ་ཅིག་ཅིག་སྤི་ལ་ཅིག་ཅིག་དགུན་ལ་ཅིག་ཅིག་ས་ར་ན་པ་ལུང་པོ་གྲང་མོ་རག་པ་ལེ། མ་ན་དེ་ཀ་ག་འགྲིག་འདུག་ཅ་ནི་ག་འགྲིག་ཅོ་ཅ་ནི་བསམ་མཁན་པོ་ཡུལ་པ་སང་ཟེར་རེ་ནོག་ལེ། ང་ཅག་རང་སང་མ་ན་དེ་ཀ་དགོན་པ་ག་ཙོགས་སེ་འདུག་ཅ་ནི་དེ་ཐག་རིང་ཤ་ཁྱོང་ས་ང་ཏང་མི་ངུན་དེ་ཀ་སླེབས་ཙ་ན་ཟ་དག་ས་ག་དེ་ཀ་ཏིན་ལ་ཚང་མ་དེ་ཀ་མ་ན་རི་མོ་ནང་ཕེབས་ནོ་ཆགས་ས་མ་ནེ་ང་ཅག་དེ་ནེ་ཀ་སག་པ་ཆགས་ས་དག་ས་ཡང་སྐྱེས་བུ་དམ་པ་སུ་ཕེབས་ནང་དེ་ཀ་བཞུགས་ས་རི་མོ་སང་མོ་དེ་ཀ་འདུག་ས་རི་མོ་ཆགས་ས། ཨ་ནེ་ཀ་ས་ལེ། ཚོགས་འདུ་དེ་ལ་ཁོང་ཕེབས་པ་རེད། དེ་ཕེབས་དུས་རྣལ་འབྱོར་མ་སྔོ་བསངས། རྣལ་འབྱོར་མ་རེད་ད་རྣལ་འབྱོར་པ་མ་རེད། རྣལ་འབྱོར་མ་སྔོ་བསངས་ཁྱོད། ཆོ་འཕྲུལ་དུ་མ་མཛད་པ་ཞིག་ཆོ་འཕྲུལ་མང་པོ་མཛད་མཁན་རྫུ་འཕྲུལ་ལྔ་བརྙེས་ཐུབ་པ་ཅིག་ནམ་མཁར་བྱོན་ནས། རས་ཆུང་པ་ལ་སྤྱན་ཕུར་ལུགས་སུ་གཟིགས་ཏེ། སྤྱན་ཕུར་ལུགས་སུ་གཟིགས་ནས་དེ་ནས་ཁྱོད་རྣལ་འབྱོར་པ་ཁྱོད་ལ་ཞག་བདུན་གྱི་ཚེ་རིང་མི་འདུག་གསུངས། དེ་ནས་དག་ས་ལོ་རྒྱུས་པོ་ཞུ་འདུག་ཚོ་ཡོད་ན། དེ་ནས་བླ་མ་མར་པའི་སློབ་མ། དེ་ནས་རས་ཆུང་པ། དེ་ནས་རས་ཆུང་པ་བཞུགས་ས་ནོག་དེ་ནས་མི་ལོ་ས་ལེ་དེ་སོང་པ་སང་དེ་ནས་རས་ཆུང་པ། དེ་ནས་དེ། དེ་ནི་བླ་མ་ར་ཏི་ཕུ་པའི་སློབ་མ་ར་ཤུ་པ་ཡོད་ཟེར་ནོག། སྐྱོད་པ་སང་དེ་ནི་ར་ཤུ་པ་ཁྱེར་ན་ཏི་ཕུ་པའི་དུས་ལ་སུ་དེ་ནི་ཏི་ཕུ་པའི་ཁྱེར་ན་དེ་ནི་ར་ཤུ་པ་བ་དེ་མོ་ལ་ཟེར་ཀྱག་ནོག། དེ་ནི་ཁྱེད་རང་ཁྱེར་ན་དེ་ནི་ཡུལ་གྱི་ནང་ཁྱེར་ན་ཚོགས་འདུ་ཆེན་མོ་ཞིག་ཚོགས་ཡོད་ཀྱག། དེ་ནི་གྲོང་སྟོན་ཚོགས་ཤིག་དེ་ནི་མ་ཆེན་མོ་ཡོད་ཀྱག། དེ་ནང་སྐྱོད་ཡོད་ན་མཉམ་པོ་དེ་ནི་ར་ཤུ་པ་ཁྱེར་ན་དེ་ཚོགས་འདུ་སི་ནང་སྐྱོད་པ་སྐྱོད་པ་སང་དེ་ནི་ཚོགས་འདུ་སི་ནང་ཁྱེར་ན་དེ་ནི་རྣལ་འབྱོར་མ་ཞིག་ཁོང་མདུན་ལ་ཁྱེར་ན་ཁྲ་ས་ལེ་རྣལ་འབྱོར་མ་ཞིག་སྔོ་སངས་ཅན་ཞིག་དེ་ནི་སྤྲུལ་ལ་ཟེར་ཏེ་དེ་ཀ་མདུན་ལ་སྐྱོད་དེ་དེ་ནི་དེ་རྣལ་འབྱོར་མ་ཟེར་ན་དེ་ནི་ར་ཤུ་པ་བ་དེ་གསུང་བ་ཟེར་ཀྱག། དེ་ནི་ཁྱོད་རང་གི་ཁྱེར་ན་ཚེ་ཁྱེར་ན་ཞག་རུལ་མ་ཤེས་མི་འདུག། དེ་ནི་ཁྱེར་ན་དེ་ཁྱེར་ན་ཁྱེད་རང་གི་ཁྱེར་ན་ཚེ་རིང་ཞག་ཟེར་བའི་ཁྱེར་ན་དེ་ནི་ཡིའུ་དེ་ནི་ཆོས་ཞུ་བ་དགོས་སོ་གསུངས་པ། དེ་ལུང་དེ་ལྟར་དུ་བཏང་ནས་དེ་ནི་ཚེ་དུས་ལས་མི་འདུག་གསུངས་ནས་ཤིན་ཏུ་སྐྲག་ནས་དེ་ནི་ཁོང་ཏི་ཕུ་པའི་དྲུང་དུ་ཚུར་བླ་མ་ཁོ་རང་གི་བླ་མ་ཏི་ཕུ་པའི་དྲུང་དུ་ཚུར་བྱུང་ནས་དེ་ནི་ཚེ་སྲུང་བའི་གདམས་པ་གནང་རོགས་ཞེས་ཏི་ཕུ་པ་ལ་ཞུས་པ་རེད། ཞུས་དུས་ཞུས་པ་ན་གདམས་པ་ག་འདྲ་ཞིག་ལ་ཁྱོད་ལ་ད་ལྟ་ཕན་ཐོགས་ཐུབ་ཀྱི་མ་རེད། ཀ་བས་ན་མ་གཅིག་གྲུབ་པའི་རྒྱལ་མོ་ཞེས་བྱ་བ། སློབ་དཔོན་པདྨ་དང་དངོས་སུ་མཇལ་ཞིང་། ཚེ་ལ་དབང་ཐོབ་པ། ལོ་500ལོན་པ་ཞིག་བཞུགས་པས་དེ་ལ་ཞུས་ཤིག་གསུངས། དེ་ནས་ར་ཤུ་པ་ཏི་ཕུ་པ་ཞུས་ཀྱག། དེ་ནས་ང་ཁྱེར་ན་ཞག་བདུན་ནི་ཚེ་མ་ཤེས་མི་འདུག། དེ་ནས་ཉེ་རང་ཁྱེར་ན་ང་ཁྱེར་ན་ཚེ་རིང་ཤ་ཞིག་ཁྱེར་ན་དབང་བསྐུར་ཞིག་གསུང་བ་ཟ་ཞུ་ན་དེ་ནས་ཁྱེར་ན་ང་དེ་ཁྱེར་ན་གདམས་པ་ཟབ་མོ་ཁྱེར་ན་མེད། དེ་ནས་ཁྱེར་ན་དེ་ནས་མ་གཅིག་སྒྲོལ་མའི་རྒྱལ་མོ་ཟེར་མཁན་ནི་ཁྱེར་ན་ལོ་500བཞུགས་མཁན་ནི་ཁྱེར་ན་དེ་ནས་རྣལ་འབྱོར་མ་མ་རྟོགས་པ་མཐོན་པོ་ཞིག་ཡོད་ཀྱག། དེ་མདུན་ལ་སྐྱོད་དེ་ནས་ཁྱེར་ཁོས་ཁྱེར་ན་ཉེ་རང་ཁྱེར་ན་དེ་ཚེ་རིང་ཤ་ཞིག་ཆོས་གདམས་ངག་པོ་ཁྱེར་ན་གསུང་བ་ཟ་ཟེར་ནོག། ལོ་500ལོན་པ་ཞིག་ལ་དེ་ནས་དེ་ལུང་བསྟན་པ་བཞིན་དུ་དེ་ནས་དེ་བཞིན་དུ་དེ་ནས་དགོངས་པ་རྣལ་འབྱོར་པ་དེ་དྲུང་དུ་ཕུལ་ནས་དེ་ནས་གསེར་སྲང་གསུམ་ཕུལ། གསེར་སྲང་གང་གི་ཚོགས་ཀྱི་འཁོར་ལོ་བཤམས། བྱས་ནས་དེ་ནས་གདམས་པ་ཞུས་ནས། དེ་ནས་དག་ས་ཁྱེར་ན་མ་གཅིག་ལམ་གྱི་སྒྲོན་མ་ཟེར་མཁན་ནི་དེ་ནས་དེ་རྟོགས་པ་མཐོན་པོ་ཁྱེར་ན་ལོ་500ཚོ་བཞུགས་མཁན་ཅིག་ཡིན་ནོག། དེ་ནས་དེ་མདུན་ལ་ཁྱེར་ན་དེ་ཁོ་ཟེར་ན་ལུང་བསྟན་ནང་བཞིན་དེ་ནས་མ་གཅིག་སྒྲོལ་མའི་རྒྱལ་མོ་མཇལ་ལ་སྐྱོད་དེ་ནོག། མཇལ་ལ་སྐྱོད་ཙ་ན་དེ་ནས་གསེར་མང་པོ་ཞིག་གསེར་སྲང་གསུམ་ཞུས་པ་ལ་གསེར་མང་པོ་ཞིག་ཁྱེར་ན། གསེར་སྲང་གསུམ། གསེར་སྲང་གསུམ་དེ་ནས་ཁྱེར་ན། གསེར་སྲང་གཅིག་གི་ཚོགས་ཀྱི་འཁོར་ལོ། གསེར་སྲང་གསུམ་ཡི་ཁྱེར་ན་དེ་ནས་ཚོགས་ཀྱི་འཁོར་ལོ་སྐོར་རེ་དེ་ནས་ཁྱེར་ན་དག་སའི་གདམས་ངག་པོ་ཞུ་ཡོད་ཟེར་ན་ནོག། རྣལ་འབྱོར་མ་དེ་མགོན་པོ་ཚེ་དཔག་ཏུ་མེད། ཚེ་དཔག་མེད། རིགས་ལྔ་ཞེས་བྱ་བའི་གདམས་པ་དབང་བསྐུར་ལ་བརྟེན་ནས་ཚེ་བསྲིང་བ། བསྐྱེད་རིམ་ལ་བརྟེན་ནས་ཚེ་བསྲིང་བ། རྫོགས་རིམ་ལ་བརྟེན་ནས་ཚེ་བསྲིང་བ། རླུང་ལ་བརྟེན་ནས་ཚེ་བསྲིང་བ་སོགས་དཔག་ཏུ་མེད་པ་གནང་བས། སྔགས་ཀྱི་རང་ལོ་40འི་ཁར། དེ་ནས་ཨོ་དེ་དག་ས་ཁྱེར་ན་མ་གཅིག་སྒྲོལ་མའི་ལམ་སྒྲོན་གྱི་ཟེར་ན་དེ་ནས་ཚེ་བསྲིང་ཅེས་སི་ཁྱེར་ན་དེ་ནས་ལུགས་མང་པོ་ཞིག་དེ་ནས་ཁྱེར་ན་ཁག་མང་པོ་ཞིག་ཡོད་ནོག། དེ་ཡང་ན་ཁྱེར་ན་དག་ས་ཁྱེར་ན་བསྐྱེད་རིམ་རྫོགས་རིམ་གྱི་ཚེ་བསྲིང་བ། རྫོགས་རིམ་ལ་བརྟེན་ནས་ཚེ་བསྲིང་བ། རླུང་ལ་བརྟེན་ནས་ཚེ་བསྲིང་བ། བསྐྱེད་རིམ་ལ་བརྟེན་ན་དེ་ནས་ཁྱེར་ན་ཚེ་བསྲིང་ཅེས་ཤིག་དང་དེ་ནས་རྫོགས་རིམ་ལ་བརྟེན་ན་ཚེ་བསྲིང་ཅེས་ཤིག་དང་དེ་ནས་རླུང་ལ་བརྟེན་ན་ཚེ་བསྲིང་ཅེས་ཤིག་དེ་ཟུག་གི་གདམས་ངག་མང་པོ་ཡོད་པའི་ནང་ནས། དེ་ཟུག་གི་ཁྱེར་ན་གདམས་ངག་མང་པོ་ཞིག་ཁྱེར་ན་ས་ལ་བབས་ནོག། དེ་ནས་ཁོ་རང་སྔར་དགུང་ལོ་40ཡིན་པ་དེ་སྐབས་ལ་དགུང་ལོ་40འི་ཁར་དེ་སླར་ཡང་44ཚེ་བསྲིངས་ནས་དེ་ནས་དགུང་ལོ་84བར་དུ་བཞུགས་པ་རེད། དེ་དུས་ཁྱེར་ན་དེ་ནས་ར་ཤུ་པ་ཁོ་རང་ཁྱེར་ན་དགུང་ལོ་42ཡོད་ནོག། དེ་སྟིང་ན་དེ་ནས་ཚེ་ཡི་དབང་པོ་ཞུས་སེ་སྟིང་ནས་དེ་ནས་དེ་སྟིང་ན་ཡང་ལོ་42ན་ནས་བསྡོམས་ཁྱེར་ན་ཁོང་ཁྱེར་ན་སྐུ་ཚེ་ཁྱེར་ན་ལོ་84ཙམ་ནོག། དེ་ལྟར་ཚེ་དབང་ལྡན་པའི་དུས་རྟ་མགྲིན་དང་འབྲེལ་དཔའ་བོ་གཅིག་པ་འདིས་ཀྱང་གནང་ངོ་། དེ་ལྟར་ཚེ་དབང་དེ་གནང་བས་མ་ཚད་དེ་ནས་རྟ་མགྲིན་དཔའ་བོ་དཔའ་གཅིག་གི་དབང་དེ་ཡང་གནང་བ་རེད། དེ་ནས་དག་སའི་ཚེ་དབང་པོ་དང་མཉམ་པོ་དེ་ནས་དཔའ་བོ་རྟ་མགྲིན་གྱི་དེ་ནས་དབང་བསྐུར་ཙམ་ཡང་ཟེར་ན་དེ་ནས་ས་ལ་ལ་གནང་ངོ་། དེ་ནས་སླར་དེ་ནས་མཁའ་འགྲོ་མ་དེ་ཙམ་ནས་ཆོས་དུམ་བུ་ལོངས་སུ་ཐོབ་ནས་དེ་ནས་ཚུར་ཡང་སླར་ཡང་ཁོ་རང་བླ་མ་ཏི་ཕུ་པའི་དྲུང་དུ་ཚུར་བྱོན་ནས། གོང་དུ་བྱོན་ནས་ལོ་རྒྱུས་དེ་ནས་མཁའ་འགྲོ་མ་དེ་ནས་མཇལ་སོང་། ནམ་མཁའ་ནས་བསྟན་པ། དེ་ནས་དེ་གའི་ཞུས་ཡ་གསེར་སྲང་དུ་བླུགས་ནས་དེ་ནས་མ་དེ་ཅིག་གནང་སོང་། ཁོ་རང་བླ་མ་ཏི་ཕུ་པ་ལ་ཞུས་པ་རེད། དེ་ནས་ར་ཆུང་པ་དེ་ནས་དེ་མ་གཅིག་སྒྲོལ་མའི་དེ་ན་དེ་ནས་དབང་བསྐུར་མོ་ནི། ཞུས་སེ་སྟིང་ན་དེ་ནས་ཁོ་རང་གི་བླ་མ་དེ་ཕུག་གི་སྐུ་མདུན་ལ་སྐྱོད་དེ་དེ་ནས་དེ་ཕུག་བ་བ་ཞུས་ན་དེ་ནས་ད་སེ་ལོ་རྒྱུས་ཚང་མ་ངས་དེ་ན་དེ་ནས་ང་ཅིག་ལམ་འགྲོ་ནས་དེ་ན་དེ་ནས་དབང་ཚང་མ་ཞུས་པིན་ཟེར་དེ་ན་ལོ་རྒྱུས་ཚང་མ་གསུངས་པ་སོང་ནོག། དེ་ལོ་རྒྱུས་ནང་ན་ཏི་ཕུ་པ་ལ་ཡར་ཞུས་ཏེ་དེ་ནས་ཏི་ཕུ་པ་གི་དབང་ཁོང་གི་གནང་ཡག་མཁའ་འགྲོ་མ་དེ་གནང་ཡག་དབང་ཚང་ཚོ་ཚང་མ་ང་ལ་ཡོད་ཤེས་ཀྱི་ཡོད། ཡིན་ན་ཡང་རྣལ་འབྱོར་མ་ལ་བཀའ་བབས་ཡོད། དེ་རྣལ་འབྱོར་མ་དེ་ དེ་ནས་ད་ས་ཡིན་ན་ མ་འདྲ་ཞིག་བཀའ་བབས་པ་ཡོད་རོ། དེ་རྣལ་འབྱོར་མ་དེ་བཀའ་བབས་རེད། དེ་ནི་དེ་ནི་ཁྱོད་རང་གིས་ཞུ་དྲི་བ་བཏང་བ་ཡིན། དེ་ནས་ཡིན་ན་ད་ས་ཏི་ཕུ་པ་ཁོང་བླ་མ་གསུངས་པ་དང་དེ་ནས་ད་ས་ཡི་ཁྱེར་ན་དེ་ནས་མཁའ་འགྲོ་མ་ས་ཁ་ནས་ཁྱེར་ན་གདམས་ངག་ཚང་མ་ང་ད་ཡོད་ད་ཡོད་ཡིན་པ་ཡིན་ན་ད་ཁྱེད་རང་གིས་ཁྱེར་ན་དེ་ནས་ཁྱེར་ན་ད་ས་ཁྱེར་ན་མཁའ་འགྲོ་མ་ལ་ཁྱེར་ན་བཀའ་བབས་ཀྱི་ཁྱེར་ན་དེ་ནས་གདམས་ངག་ཡོད་ཟབ་མོ་ཡོད་པ་སང་དེ་ནས་བཀའ་བབས་ཡོད་པ་སང་དེ་ཕེ་ཁྱེར་ན་ང་ཁྱེད་རང་ཁྱེར་ན་མ་གཅིག་ལབ་སྒྲོན་ཡིན་འདུག་ན་ལམ་འཇུག་ཆ་ཟེར་བའི་མཚན་པོ་དེ་ཟུག་ཞིག་ཡིན། དེ་ནས་བླ་མ་ཏི་ཕུ་པ་གིས་སླར་ཡང་ཁོ་རང་ལ་དམ་ཅན་མཁའ་འགྲོས་གནང་བ་དེ་ཆ་ཚང་དེ་ཡང་རས་ཆུང་པ་ལ་གནང་ཡང་བསྐྱར་ཅིག་གནང་བ་རེད་ཟེར་ང་གཉིས། དེ་ནས་སྔ་ནས་ཁྱེར་ན་མཁའ་འགྲོ་མ་ཟེར་ན་འོ་དེ་ནས་གདམས་ངག་དང་དབང་བསྐུར་ས་མཁན་པོ་ཁྱེར་ན་ཡང་བསྐྱར་ཁྱེར་ན་ལམ་ཕུ་རི་བླ་མ་ཏི་ཕུ་པ་ཟེར་ན་ཁོ་ལ་དེ་ནས་ཡང་ཆ་ཚང་ཞིག་ཁྱེར་ན་ཡང་གསུང་བ་ཟེར་ཁ་ནོག། དེ་ནས་རས་ཆུང་པ་རྒྱ་གར་ནས་ཚུར་བོད་ལ་ཚུར་ལོག་ཕེབས་པ་རེད། དེ་ནས་རས་ཆུང་པ་དེ་ནས་ད་རེས་རྒྱ་གར་ལ་སྐྱོད་ཁ་ནོག་ལེ། དེ་ཐུག་པ་དེ་ནས་མ་གཅིག་ལབ་སྒྲོན་རྒྱ་གར་ལ་བཞུགས་ཡོད་པ་སང་དེ་ནས་རྒྱ་གར་ལ་སྐྱོད་དེ་ད་སའི་ཆོས་ཚང་མ་དེ་ནས་གསན་གསན་ཟེར་ཁ་ནོག་གསན་ཁ་ནོག། དེར་སྟིང་ན་ཁྱེར་ན་ཡང་སྐྱོར་ཁྱེར་ན་བོད་ལ་ལོག་སྐྱོད་ཁ་ནོག་ཟེར། དེ་ནས་བོད་ལ་ཕེབས་ནས་རྗེ་ཁོ་རང་གི་བླ་མ་གཙོ་བོ་དེ་ད་མི་ལ་རས་པ་རེད་པ། མི་ལ་རས་པ། རྗེ་མི་ལ་ལ་ཐོག་མར་མི་ལ་དང་ཁོ་ནས་ཐོག་མར་མཇལ་བའི་ཚེ། མི་ལས་ཀྱིས་ག་རེ་གསུངས་པ་ཟེར་ན་མི་ལའི་གསུང་གིས་ཁྱོད་ཀྱི་གདམས་པ་སྔོན་ཆད་བོད་དུ་མ་གྲགས་པ་ཟབ་པ་ཅིག་ཁོ་བོ་ལ་སྐྱེས་ཀྱི་ཚུལ་དུ་འབུལ་ཅིག། དེ་ནས་དེ་སྟིང་ན་ཁྱེར་ན་དེ་ནས་རས་ཆུང་པའི་དེ་ནས་བླ་མ་ཁྱེར་ན་མི་ལ་རས་པ་ཡིན་ནོག་རེད། དེ་ནས་མི་ལ་རས་པ་དེ་ནས་གོ་མ་མཇལ་ཙ་ན་དེ་ནས་ཁྱེར་ན་མི་ལ་རས་པ་དེ་གསུངས་པ་རེད། ཁྱེད་རང་ང་ཁྱེར་ན་སྣང་ལ་ཁྱེར་ན་མ་ཚོར་མཁན་ཅིག་དེ་ནས་མ་བསམ་མཁན་ཅིག་ཁྱེར་ན་ཁྱེད་རང་ཁྱེར་ན་སྐྱེས་སི་ཚུལ་ལ་ཁྱེར་ན་ང་ཁྱེར་ན་ཁྱེད་རང་ཁྱེར་ན་སྐྱེས་སི་ཚུལ་ལ་ཆོས་ཤིག་དེ་ནས་ཁྱེད་རང་ང་ཁྱེར་ན་སྐྱེས་ལ་ཕུལ་ཟེར་གསུངས་ཟེར་བ་རེད། ད་བླ་མའི་མགྲིན་ངན་ནང་ནས་འོ་མ་ལས་མར་བཞིན་དུ་སྙིང་པོར་བརྗོད་པ། ཆགས་པ་མེད་པ་ལྷ་གཅིག་གྲགས་པ་འདི་ཉིད། རྟ་མགྲིན་དང་བཅས་པ་ཕུལ་བས། དེ་ནས་དག་ས་ཁྱེར་ན་རས་ཆུང་པ་ཁྱེར་ན་ཁོ་རི་བླ་མ་ཁྱེར་ན་མི་ལ་རས་པ་དེ་ནས་མི་ལ་རས་པ་ཁྱེར་ན་དེ་ནས་ཁྱེར་ན་མར་དེ་ནས་ཁྱེར་ན་མར་གྱི་སྙིང་པོའི་ཚུལ་ལ་ཁྱེར་ན་དེ་ནས་དག་ས་ཁྱེར་ན་གདམས་ངག་ཚང་མ་ཁྱེར་ན་ཁོ་རི་བླ་མ་ཁྱེར་ན་ཕུལ་ལ་ཟེར་ཁ་ནོག། དེ་ནས་རྗེ་བཙུན་མི་ལའི་ཐུགས་དེ་ཕུལ་བ་དེ་དེ་ནས་རྗེ་བཙུན་མི་ལ་གིས་ཉམས་སུ་བཞེས་ནས། སྐུ་ཚེ་ཡུན་རིང་པོ་ཟིན་པ་རེད། མི་ལ་རས་པ་སྐུ་ཚེ་རིང་པོ་ཡོང་རྒྱུ་ཁྱེད་རང་བྱུང་བ་རེད། དེ་ནས་དག་ས་ཁྱེར་ན་རས་ཆུང་པ་ཁོ་རི་བླ་མ་ཁྱེར་ན་དེ་ནས་དག་ས་ཆོས་པོ་གསུངས་པ་སང་དེ་ནས་མི་ལ་རས་པ་ཁྱེར་ན་དེ་ནས་སྐུ་ཚེ་རིང་ཅེས་སི་ཁྱེར་ན་དེ་ཟུག་ཁྱེར་ན་སྐུ་ཚེ་རིང་རིང་ས་ནོག་ཞུ། རིང་པོ་བཞུགས་ས་ཡིན་ནོག། དེ་མི་ལ་རས་པ་གིས་རྗེ་སྒམ་པོ་པ་ལ་གནང་། དེས་ཕག་མོ་གྲུ་པ་ལ་གནང་། དཔལ་ཕག་མོ་གྲུ་པ་ལ་བུ་ཆེན་གདུགས་ཐོགས་པ་ 500 ཡོད། དེ་ནས་མི་ལ་རས་པའི་སློབ་མ་ཁྱེར་ན་རས་ཆུང་པ་རས་ཆུང་པ་ཁྱེར་ན་སྒམ་པོ་པ་སྒམ་པོ་པའི་སློབ་མ་ཁྱེར་ན་ཕག་མོ་གྲུ་པ་ཕག་མོ་གྲུ་པའི་སློབ་མ་ཁྱེར་ན་བུ་ཆུང་ བུ་ཆེན་བུ་ཆེན། བུ་ཆེན་ 500 དེ་ནས་ བུ་ཆེན་ཚང་མ་སློབ་མའི་ནང་དུ་མཆོག་ཏུ་གྱུར་པ། དེ་ནས་ཁྱེར་ན་སློབ་མ་ཚང་མའི་ནང་ན་བུ་ཆེན་ 500 རེད། སློབ་མ་མ་མཁས་པ་མཁས་པ་ 500 ཡོད་ནོག། དེ་སྔོན་ལ་ཁྱེར་ན་དག་ས་གདམས་ངག་པོ་ཁྱེར་ན་ས་ལ་ཡོད་ནོག། གདུགས་ཐོགས་པ་ 500 ཡོད། གདུགས་ལས་སླ་པོ་ཐོབ་ཀྱི་རེད། དེ་ནས་ཁྱེར་ན་དག་ས་ཁྱེར་ན། རིག་གནས་ལྔ་ལ་མཁས་པ་མཁས་པ་ཡིན་ན་མང་པོ་གདུགས་ཐོགས་ཀྱི་རེད། དེ་གདུགས་ཐོགས་པ་ 500 ཐོབ་པ་རེད། དེ་ནས་བུ་ཆེན་ 500 ཟེར་ན་གདུགས་ཐོགས་པ་ 500། དེ་ང་ཏང་ཁྱེར་ན་ཁེ་ཏོ་ཁྱེར་ན་ཆ་དག་ས་གདུགས་རིང་པོ་ཅིག་ཡོད་ཟེར་ན་གདུགས་ཕུལ་མི་འདུག་བ་རེད། དེ་གདུགས་ཕུལ་ཅེས་པོ་ཁྱེར་ན་དེ་ནས་ཚང་མ་ཐོ་བ་མེད་ཀྱག་ཡིན་ནའང་དགའ་བོ་ཁྱེར་ན་ཉམས་རྟོགས་པ་དེ་ནས་པད་མཁས་པ་བཞུགས་ཡོད། དེ་ཁུལ་ལ་དེ་ནས་དེ་ཙོགས་གདུགས་ཐོགས་མེད་ཀྱག། དེ་ཙོགས་གདུགས་ཐོགས་མཁན་ཁྱེར་ན་དེ་ནས་སློབ་མ་ཆེན་པོ་ 500 ཁྱེར་ན་དེ་གདམས་ངག་པོ་ས་ལ་ཡོད་ཀྱག་ནོག། སྒམ་པོ་པ་ལ་སློབ་མ་གདུགས་ཐོགས་པ་ 500 ཡོད་ན་ཡང་། དེ་ནས་ཁོང་གིས་སྒམ་པོ་པ་མྱ་ངན་ལས་མ་འདས་ཙམ་མ་འདས་ཙམ་ནས། དེ་ནས་ངའི་གདན་ས་འདི་སློབ་མ་དགེ་བསྙེན་ས་བཅུ་པ་ཅིག་ད་གོང་མ་ཡིན་ན་དགེ་སློང་དགེ་བསྙེན་ཟེར་བ། དགེ་བསྙེན་ས་བཅུ་པ་ཅིག་ངའི་གདན་ས་དེ་འཛིན་གྱི་རེད་གསུངས་ཡོད་པ་རེད། དེ་ནས་དྭགས་པོ་ལྷ་རྗེ་ཟེར་ན་དག་ས་ཁྱེར་ན་གདམས་ངག་པོ་པོ་ཆེན་500ཡོད་ཁན་ནོག་པ། ཨིན་ནང་ཁྱེར་ན་དེ་ནས་ལུང་བསྟན་ཅི་སལ་ལ་ཡོད་ཁན་ནོག་ཟེར་ན་ཉམ་པོ་མ་འོངས་པ་ན་ཁྱེར་ན་ངའི་གདན་ས་ཁྱེར་ན་དེ་ནས་དགེ་བསྙེན་ས་བཅུ་པ་ཞིག་ཁྱེར་ན་དེ་ནས་ངའི་གདན་ས་ཁྱེར་ན་སྐྱོང་ང་ནོག་ཟེར་གསུང་ཁན་ནོག། ལུང་བསྟན་སལ་ལ་ཡོད་ཁན་ནོག། ཁོང་གི་རྒྱལ་ཚབ་ཏུ་བསྐོ་བ། དེ་ནས་དགེ་བསྙེན་ས་བཅུ་པ་ཞིག་དེ་ནས་དག་ས་ཁྱེར་ན་དགེ་བསྙེན་ས་བཅུ་པ་ཞིག་ག་བོ་ཁྱེར་ན་དེ་ནས་དག་ས་ཁྱེར་ན་ཕག་མོ་གྲུ་པའི་ཁྱེར་ན་རྒྱལ་ཚབ་པ། རྒྱལ་ཚབ་ཟེར་ན་ཁོའི་ཚ་པོ་འོས་པ་ཞིག་མ་མཁས་པ་ཞིག་མ་ཁྱེར་ན་ཉམས་རྟོགས་པ་ཐང་པོ་ཅན་ཞིག་ཁྱེར་ན་སྐྱོད་ཅ་ནོག་ཟེར་དེ་ཟུག་ཁྱེར་ན་ལུང་བསྟན་སལ་ལ་ཡོད་ནོག། དེ་ནས་དེང་སང་དེ་དགེ་བསྙེན་ས་བཅུ་པ་ཞིག་ལ་འཛིན་གི་རེད་ཟེར་ཡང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 ་མཚམས་མཚམས་ལ་གསུངས་ཏེ་འདུག། དེ་ནས་ངའི་གདན་ས་ཁྱེར་ན་དག་ས་དགོན་པའི་བཞེངས་ཡོད་ཁན་ནོག་པ་ལེ། དེ་གདན་ས་ཟེར་ན་ཁོ་བཞུགས་སའི་དགོན་པ་ན་དེ་ནས་དེ་ཚང་མ་ཁྱེར་ན་གདན་ས་ཟེར་ནོག། དེ་གདན་ས་ཁྱེར་ན་དགེ་བསྙེན་ས་བཅུ་པ་ཞིག་བཟུང་ང་ནོག། དེ་ནས་མ་ན་སྐྱོང་ང་ནོག་ཟེར་ཁྱེར་ན་ཡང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 ་ཁྱེར་ན་གསུང་ང་ཟེར་ཁན་ནོག། དེ་མ་ཚད་དེ་ནས་མགོན་པོ་འབྲི་གུང་པ་སོགས་མི་སྐྱོབ་པ་རིན་པོ་ཆེ་ནས་སུ་གདན་ས་ཅི་གསུང་ས་དེ་གདན་ས་དགེ་བསྙེན་ས་བཅུ་པ་ཞིག་ལ་འཛིན་གི་རེད་གསུངས་པ་དེ་སྐྱོབ་པ་རིན་པོ་ཆེ་ནས་སུ། དེ་ནས་དག་ས་ཁྱེར་ན་ཕག་མོ་གྲུ་པ་ལུང་བསྟན་སལ་ལ་ཡོད་ཁན་ནི་ཁྱེར་ན་དགེ་བསྙེན་ས་བཅུ་པ་ཟེར་ཁན་བོ་ཁྱེར་ན་སུ་བཞུགས་ས་ནོག་ཟེར་ན་ཉམ་པོ་དགེ་བསྙེན་ས་བཅུ་པ་བོ་ཁྱེར་ན་དེ་ནས་དག་ས་ཁྱེར་ན་འབྲི་གུང་སྐྱོབ་པ་འཇིག་རྟེན་གསུམ་མགོན་པོ་བཞུགས་ས་ནོག། མགོན་པོ་འབྲི་གུང་པ་ཆེན་པོ་རིན་ཆེན་དཔལ་སྐུ་མཚན་དེ། སྐྱོབ་པ་རིན་པོ་ཆེ་མཚན་ངོ་མ་དེ་རིན་ཆེན་དཔལ་ཡིན། དེ་ནས་སྐྱོབ་པ་རིན་པོ་ཆེ་ཁྱེར་ན་མཚན་ངོ་མ་ཁྱེར་ན་རིན་ཆེན་དཔལ། རིན་ཆེན་དཔལ་ཞུ་ནོག་ཟེར། དེ་ནས་སྐྱོབ་པ་འཇིག་རྟེན་གསུམ་མགོན་ནས་དེ་ནས་རིམ་པ་བཞིན་དུ་འདི་ཚེ་དབང་འདི་དེ་ག་རེ་མ་བྱུང་ནས། དེ་ནས་རིམ་པར་རྗེ་སྤྱན་སྔ་བ། རྒྱལ་བ་ཉང་སྟོང་པ། སྤྱན་སྔ་རིགས་ལྡན། གྲུབ་མཆོག་པ། ད་དེ་བརྒྱུད་པ་ཡིན་ནོག་ཟེར་ན་ལོག་འགྲོ་བ་ཡིན། བརྒྱུད་པའི་མཚན་དེ་འདི་ཚོ་ཕན་ཡོན་བསམ་གྱིས་མི་ཁྱབ་པ་ཡོད་རེད། བཀའ་བརྒྱུད་པའི་མཚན་དེ། དེ་ནས་དག་ས་ཁྱེར་ན་དེ་ནས་བླ་མ་དེ་ནས་སྐྱོབ་པ་འཇིག་རྟེན་གསུམ་གྱི་མགོན་པོ་དེ་ནས་དེ་ས་དེ་ཐུག་ན་ཁྱེར་ན་དེ་ནས་སྤྱན་སྔ་བ་ཚང་མས་ཁྱེར་ན་རིམ་པ་བཞིན་དུ་ས་ན་དེ་ནས་ས་ནས་དེ་ནས་དེ་གདམས་ངག་པོ་ཁྱེར་ན་བླ་མ་བརྒྱུད་པ་ཚང་མ་ས་ལ་ཡོད་ཁན་ནོག། དེ་ཁྱེར་ན་ང་ཏང་ཁྱེར་ན་ཁོང་ངོ་ནས་ཁྱེར་ན་མཚན་ངོ་ཐོས་ཤེས་པོ་རང་ཁྱེར་ན་ང་ཏང་ཁྱེར་ན་སོ་ཡ་ཅན་ནོག། བླ་མ་བརྒྱུད་པ་མཚན་དང་དེ་ནས་རིམ་པ་བཞིན་དུ་མ་ལོག་པ་ཡན་ཆད་དེ། དེ་ནས་ངེད་ཅག་ངོ་ནས་ཁྱེར་ན་དེ་ནས་བླ་མ་དེ་ནས་བརྒྱུད་པ་སྐྱོད་ཀྱག་པ་རེད། དབང་ཚིག་ལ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 ་བླ་མ་བརྒྱུད་པ་སྐྱོད་ཀྱག། དེ་མཚན་ངོ་ཁྱེར་ན་ཡི་ག་རིན་པོ་ཆེ་གསུང་ནས་གསུང་བ་ཟེར་ཟེར་དེ་བོ་ངེད་ཅག་ངོ་ནས་ཡི་ག་ཅོས་ས་ན་ཟེར། དེ་ནས་རིམ་པར་རྗེ་སྤྱན་སྔ་བ། རྒྱལ་བ་ཉང་སྟོང་པ། སྤྱན་སྔ་རིགས་ལྡན། ཟུར་ཕུ་བ། རྗེ་འབའ་ར་བ། བཟོད་པ་རིགས་རྒྱལ། བྲག་ཐོག་པ། རྡོ་རྗེ་གདན་པ། ཀུན་དགའ་རྒྱལ། རྣམ་རྒྱལ། སྨུག་ལ་བ། ངག་གི་དབང་པོ། ཆོས་གྲུབ་སེང་གེ། རྗེ་ཞྭ་དམར་ཆོས་ཀྱི་གྲགས་པ། མཁན་ཆེན་ཤེས་རབ། མཁས་གྲུབ་ཀུན་དགའ་རྒྱལ་མཚན་གྱིས་དམ་པ་ཆོས་རྒྱལ་དོན་གྲུབ། ཁྱབ་བདག་དར་མ་ཀིརྟི། པཎ་ཆེན་དཀོན་མཆོག་ལྷུན་གྲུབ། རྗེ་རཏྣ་ཀརྨ་ཏ་ཏ། འཁོར་ལོ་དབང་ཕྱུག་དྷརྨ་རཀྵ། དཀོན་མཆོག་བསྟན་འཛིན་རྡོ་རྗེ། ལྷོ་ཆོས་ཀྱི་རྒྱལ་མཚན། རྗེ་བཙུན་ཆོས་ཀྱི་ཉི་མ། བསྟན་འཛིན་པདྨའི་རྒྱལ་མཚན། རྗེ་བཙུན་དྷརྨ་རཀྵ། མགར་ཆེན་བྱང་ཆུབ་དབང་པོ། ཁྱབ་བདག་ཆོས་ཉིད་ནོར་བུ། དཀོན་མཆོག་ཐུགས་རྗེའི་ཉི་མ། རྗེ་བཙུན་དཀོན་མཆོག་ཆོས་སྐྱབས། དྲིན་ཅན་རྩ་བའི་བླ་མ། དེ་འཇིག་རྟེན་དཀོན་མཆོག་ཆོས་སྐྱབས་ནས་མ་བྱུང་ནས་དེ་ནི་ང་ལ་གནང་མཁན་དེ་ང་རང་མགར་ཆེན་རིན་པོ་ཆེ་རྩ་ནས་ཐོབ་ཏེ་ཡོད། ང་རང་ཚོ་སྐྱབས་མགོན་ཆ་ཚང་གི་སྐུ་མདུན་ནས་ཐོབ་ཏེ་ཡོད། དེ་ནས་ཡང་དེ་གཏེར་མཛོད་དང་དེ་འདྲ་ནང་ལ་གང་གང་བཞུགས་ཡོད་ས་རེད། དེ་དུས་ཚོད་གཏེར་མཛོད་དང་དེ་ནས་དེ་ནང་ལ་ད་མང་མང་པོ་ང་ཐོབ་ཏེ་ཡོད་རེད། དེ་ནས་ང་རང་མི་སྤྲང་པོ་ཡིན་ན་ཡང་དབང་གི་ཕྱུག་པོ་འདྲ་ཅིག་ཡིན་བསམ་གི། དེ་ནས་དག་ས་ཁྱེར་ན་དག་སའི་ཚེ་དབང་ཟབ་རྒྱས་སི་བླ་མའི་བརྒྱུད་པ་དག་ས་ཁྱེར་ན་མཚན་ངོ་སྲིད་ལ་གསུང་མཁན། དེ་ནས་ཐ་མ་ཁྱེར་ན་དེ་ནས་རིན་པོ་ཆེ་སྐུ་མདུན་ནས་ཁྱེར་ན་མགར་ཆེན་རིན་པོ་ཆེ་སྐུ་མདུན་ན་ས་ན་ཟེར་ཁན་ནོག། དེ་མིན་པ་དེ་ནས་རིན་ཆེན་གཏེར་མཛོད་དང་ཡང་ཁྱེར་ན་དེ་ནས་བླ་མ་མང་པོས་ཁྱེར་ན་དེ་ཚོ་ཁྱེར་ན་དབང་ས་ན་དེ་ནས་རིན་པོ་ཆེ་ཁོ་རང་སྐུ་མདུན་ཁྱེར་ན་དེ་ནས་གཙོ་ཆེ་ཁྱེར་ན་དབང་ས་ཁ་ནས་ཁྱེར་ན་བླ་མའི་ཚུལ་གྱིས་ཁྱེར་ན་དེ་ནས་ངོ་ཟིན་ཡོད། ཡང་གོང་དུ་ཞུས་པ་དྲིན་ཅན་རྩ་བའི་བླ་མ་དེ་རྣམས་ཀྱིས་བདག་དེ་ནས་སློབ་དཔོན་གྱི་གཉའ་ཁྲལ་ཙམ་དུ་གཏོགས་པ། གཉའ་ཁྲལ་ཟེར་ན་ད་གོ་བ་མ་རེད། སློབ་དཔོན་གྱི་ཁྲལ་ཙམ་ཞིག་ལྡན་གྱི་མི་ཐེབས་ཆག་ཅིག་དེ་ལ་དེ་ནི་བདག་ལ་ཐོབ་སྟེ་ཡོད། དེ་ནས་རིན་པོ་ཆེ་སྐུ་མདུན་ཁྱེར་ན་དེ་ནས་དེ་ཚོ་ཁྱེར་ན། དེ་ནས་ཁེ་ན་དབང་སལ་ཁན་ཆ་ཤིང་མེད་ད། དུ་མེད་ད། ཙི་ཙི་ཙི་ཟུ་ཁུར་བ་ན་ཡིན་ཟུ་ད། དེ་ཟུ་ཁེ་ན་དབང་ཐུབ་ཆ་ད། དེ་ནས་ད་ལྟ་དབང་སྒྲུབ་བྱེད་ཡ་ལ་སོགས་པ་དབང་གི་གོང་དུ་བླ་མ་སློབ་དཔོན་བླ་མ་དང་བླ་མ་ཡི་ག་རེ་ཡིན་ན་མེད་ན། འདུ་ཤེས་དེ་གལ་ཆེན་པོ་ཡིན་པ། གང་གི་འདུན་པས་ཡིད་བྱེད་པ། དེ་ཡི་མདུན་ན་ཐུབ་པ་བཞུགས། དབང་བསྐུར་བྱིན་གྱིས་བརླབ་པར་འགྱུར། ད་མདུན་གྱི་བླ་མ་དེ་སངས་རྒྱས་སྐུ་དངོས་ཡིན་བསམ་ན་སངས་རྒྱས་སྐུ་དངོས་ཡིན་པ་དེ་སངས་རྒྱས་སྐུ་དངོས་ཡིན་བསམ་པ་ཙམ་དེའི་དེ་མ་ཐག་ཏུ་སངས་རྒྱས་སྐུ་དངོས་དེ་ན་ཕེབས་ནས་དེ་ནི་དབང་བསྐུར་བྱིན་གྱིས་བརླབས་པ་དེ་འདྲ་བྱེད་ཀྱི་རེད་ཟེར་ན་ཕྱག་དཔེ་མང་པོ་ན་གསུངས་འདུག་བ། དེ་ཡིན་དུས་ད་ཁྱེད་རང་ཚོ་འདུ་ཤེས་བཞག་ཡ་དེ་གལ་ཆེན་པོ་རེད། རྩ་ཆེན་པོ་ཡི་དམ་བླ་མ་སངས་རྒྱས་ཡིན་བསམ་པ་འདུ་ཤེས་བཞག་ན་བླ་མ་སངས་རྒྱས་ཀྱི་སྡོམ་པ་དབང་ཐོབ་ནས་ཡིན་ནོ། དེ་ནས་ཡིན་ན་ཁྱེད་ན་དབང་གི་རིམ་པའི་ནང་ཁྱེད་ན་བླ་མའི་བསྒྲུབ་བྱ་དང་དེ་ནས་སློབ་མའི་བསྒྲུབ་བྱ་སློབ་མ་དབང་བསྐུར་ཚུལ། རིམ་པ་གཉིས་ཡོད་པའི་ནང་ན་དེ་ནས་བླ་མའི་ཁོ་རང་གི་བསྒྲུབ་བྱ་ཚང་མ་གྲུབ་ཚར་ད་སློབ་མའི་ཁྱེད་ན་དབང་བསྐུར་ཁྱེད་ན་ས་བཅད་ཟེར་དུས་ལ་རེད་པ་ན་དེ་ནས་ང་ཏང་ཁྱེད་ན་སློབ་མ་ཚང་མས་ཁྱེད་ན་དབང་ཞུ་མཁན་ནི་ང་ཏང་མི་ཚང་མས་ཁྱེད་ན་ང་ཏི་ཐུགས་བསམ་པོ་ཅིག་ཡོང་དགོས་ཟེར་ན་མཉམ་པོ་དེ་ནས་དཔེ་ཆ་ངོ་ན་ཁྱེད་ན་སྣོད་ཀྱི་སྐྱོན་གསུམ། དེ་ནས་དྲི་མ་དྲུག་ཞུས་ཏེ་ཁྱེད་ན་དེ་རིམ་པ་ཅིག་མང་པོ་ཞིག་ཡོད་ཀྱང་ཡིན་ན་མདོར་བསྡུས་སེ་བཤད་ན་དེ་ནས་ང་ཏང་ཁྱེད་ན་དེ་ནས་ང་ཏང་ཁྱེད་ན་ད་སེ་ཁྱེད་ན་དབང་གསན་པའི་དུས་ལ་དེ་ནས་ང་ཏང་སེམས་ཧང་མ་ཡང་ས་དེ་ནས་སེམས་རྩེ་གཅིག་ཏུ་ཁྱེད་ན་སེམས་བརྟན་པོ་བོ་རེ་ཁྱེད་ན་དབང་ཞུ་ཅེས་དང་གཅིག་དེ་ནས་ཁྱེད་ན་དེ་ནས་ཁ་ཡེངས་མི་ཡེངས་ཨ་བོ་དེ་མ་སྤེ་ར་མ་སལ་བ་དེ་ནས་གཅིག་ན་གཅིག་ག་ཁ་ལ་མི་ལ་ཙོགས་མི་ཟུག་ཡ་ད་སྤེ་ར་མ་སལ་མི་སལ་ཅེས་དེ་ནས་ཁ་ཡེངས་མི་ཡེངས་མི་སལ་ཅེས་འོ་གཉིས་དེ་ནས་ཁྱེད་ན་ཨི་ཀ་དེ་ནས་དབང་ཞུ་ཙ་ན་ཁྱེད་ན་དེ་ནས་བླ་མ་ཁྱེད་ན་དེ་ནས་སངས་རྒྱས་དངོས་ཡིན་བསམ་སེ་སངས་རྒྱས་སོང་མདུན་ཁོ་རང་ཁྱེད་ན་ང་ཏང་སངས་རྒྱས་སྐྱོད་དེ་ཡོད་བསམ་སེ་དེ་ཟུག་གི་ཁྱེད་ན་ཐུགས་བསམ་སལ་ལེ་ཁྱེད་ན་ང་ཏང་ཁྱེད་ན་ཆོས་ཞུ་དགོས་ཤེས་པོ་མ་ཁག་ཅན་ནོག་པ་ཞིག་ཁྱེད་ན་དེ་ཟུག་གི་ཁྱེད་ན་འདུ་ཤེས་དད་པ་དང་དེ་ནས་འདུ་ཤེས་ཟུག་ན་དེ་ནས་ང་ཏང་དངོས་ཡིན་སངས་རྒྱས་དངོས་ཁོ་རང་ཡིན་དེ་ནང་ངས་ཆོས་ཞུས་སེ་ཡིན་ཟེར་ན་དེ་བོ་ཁྱེད་ན་དེ་ནས་ང་ཏང་ཕན་ཐོགས་ཆེན་པོ་ཞིག་ནོག་ཤོད་པ་སང་འདུ་ཤེས་པོ་ཁྱེད་ན་ང་ཏང་འདུ་ཤེས་ཞུ་ན་མཉམ་པོ་དངོས་ཡིན་བསམ་སེ་སངས་རྒྱས་ཁོ་རང་དངོས་ཡིན་ཞུ་ཅེས་པ་ཁྱེད་ན་འདུ་ཤེས་ཞུ་ཡ་ནོག་དེ་ནས་སངས་རྒྱས་དངོས་ཡིན་བསམ་སེ་ཁྱེད་ན་ང་ཏང་ཆོས་པོ་ཁྱེད་ན་ཞུ་དགོས་བསམ་ནོག། འདུ་ཤེས་ལ་ཅི་ཡང་མེན་བསམ་ན་ཅི་ཡང་མེན། དེ་དུ་ཟུག་ཅིག་ཡིན་བསམ་ན་དུ་ཟུག་ཞིག་རང་ཡིན་ནོག། དེ་མ་འཇིགས་པོ་ཅིག་ཡིན་བསམ་ན་འཇིགས་པོ་ཅིག་ཡིན་ནོག། ད་སངས་རྒྱས་སྐུ་དངོས་ཡིན་བསམ་ན་སངས་རྒྱས་སྐུ་དངོས་ཅིག་ཡིན་ནོག། དེ་ཅི་ཡིན་ཟེར་ན་འདུ་ཤེས་ལ་རག་ལས་ན་སོ་སོའི་འདུ་ཤེས། ཆོས་རྣམས་ཐམས་ཅད་འདུན་པའི་རྩེ་ལ་རབ་ཏུ་གནས། སངས་རྒྱས་ཆོས་མང་པོ་ནང་གསུངས་འདུག་ག། ཆོས་ཅི་དང་ཅི་ཡིན་པ་ཐམས་ཅད་སྤྱིར་བཏང་བདེན་པར་མ་གྲུབ་པ་རེད། རང་བཞིན་གྱིས་བདེན་པར་མ་གྲུབ་པ་དེ་གི་རྒྱུ་མཚན་ལ་བརྟེན་ནས་སོ་སོ་གི་འདུ་ཤེས་ག་རེ་བཞག་ན་དེ་དེ་བཞིན་དུ་ཡོང་གི་རེད། དེ་བཞིན་དུ་ཡོང་གི་ཡོད་དུས་སོ་སོ་དད་པ་དང་ནི་སྟོབས་ཆེ་ཆུང་རེད། དེ་ནས་གང་ཙམ་ཅིག་གི་མཐོ་ཙམ་ཅིག་གི་དམིགས་པ་བཞག་པ་ཡིན་ན་དེ་ཙམ་ཅིག་གི་དེ་དམིགས་པ་བཞག་པ་དེ་རང་ཡིན་ནོ། དེ་ནི་དེའི་རྩ་ནས་ཆོས་དེའི་རྩ་ནས་ཐོབ་ས་ཡིན་ནོ། སངས་རྒྱས་རྩ་ནས་ཐོབ་བྱུང་བསམ་ན་སངས་རྒྱས་རྩ་ནས་ཐོབ་ས་ཡིན་ནོ། འདུ་ཤེས་ཅི་ཡིན་བསམ་ན་འདུ་ཤེས་ལ་རག་ལས་པ་རག། དེ་ནས་ཁ་ཚ་ཅུང་ཟད་དེ་སུ་བ་ཟེར་ར། དེ་ནས་ང་ཏང་ཁྱེར་ན་དེ་ནས་འདུ་ཤེས་ཟེར་མཁན་པོ་ང་ཏང་དད་པ་འདུ་ཤེས་པོ་ཁྱེར་ན་དེ་ནས་ཨི་བོ་ཁྱེར་ན་མི་སྐྱུས་མེད་ཡིན་ནོ་བསམ་ན། དེ་འདུ་ཤེས་ཨ་ལེ། དེ་ནས་ཁྱེར་ན་ཨི་བོ་ཁྱེར་ན་སངས་རྒྱས་དངོས་ཡིན་ནོ། ཨི་ནི་ཁྱེར་ན་ལོངས་སྤྱོད་རྫོགས་པའི་སྐུ་ཡིན་ནོ། ཨི་བོ་ཁྱེར་ན་མ་དག་པའི་ཡིན་ནོ་བསམ་སེ་དེ་ཚོ་ཁྱེར་ན་འདུ་ཤེས་ཁག་ཁག་ཅིག་ཡོད་ནོ་ཨ་ལེ། སྐྱོད་པ་སང་ང་ཏང་ཁྱེར་ན་འདུ་ཤེས་པོ་ཁྱེར་ན་དག་ས་ཁྱེར་ན་ཆོས་རྣམས་ཐམས་ཅད་འདུན་པའི་རྩེ་ལ་རབ་ཏུ་གནས་གསུང་མཁན་ནང་བཞིན་ཁྱེར་ན་ཆོས་ཅི་ཞུ་ཟེར་ན་ང་ཏི་འདུན་པ་ཁྱེར་ན་ང་ཏི་འདུ་ཤེས་པོ་ཁྱེར་ན་གཙོ་བོ་ཡིན་ཁྱེར་ནོ། སྐྱོད་པ་སང་ང་ཏང་ཁྱེར་ན་དག་ས་ཁྱེར་ན་ང་ཨེ་རི་ཁྱེར་ན་བླ་མ་ཁྱེར་ན་དེ་ནས་ཁྱེར་ན་སངས་རྒྱས་ཁོ་རང་ལོངས་སྤྱོད་རྫོགས་པའི་སྐུ་སངས་རྒྱས་ཁྱེར་ན་ཚེ་དཔག་མེད་དངོས་ཡིན་བསམ་སེ་ཁྱེར་ན་ང་ཏང་ཁྱེར་ན་སེམས་ན་དེ་ཟུག་བསམ་ན་དེ་ང་ཏི་ཁྱེར་ན་དེ་འདུ་ཤེས་པོ་མ་དྲག་པོ་ཡིན་མཁན་པོ་བཞག་ང་ཏི་བསམ་བློ་མ་ཁྱེར་སོ་མ་རྒྱལ་བ་ཡིན་མཁན་པོ་བཞག་སེ་དེ་ནས་དེ་ཁྱེར་ན་བྱིན་རླབས་དང་ནུས་པ་ཚང་མ་ང་ཏང་ཁྱེར་ན་འཇུག་ཅེས་སི་ཁྱེར་ན་དེ་སྐབས་པོ་ཐོབ་ཅེས་ནོག། སྐྱོད་པ་སང་དེ་ནས་གཙོ་བོ་ཁྱེར་ན་ང་ཏང་ཁྱེར་ན་འདུན་པ་འདུ་ཤེས་པོ་ཁྱེར་ན་ང་ཏང་ཁྱེར་ན་ཡིན་ཁྱེར་ན་སངས་རྒྱས་དངོས་ཡིན་བསམ་སེ་དེ་ན་མི་སྐྱུར་མེད་ཡིན་ནོ། དེ་ཙོགས་ཤིག་སྐྱོན་ཚང་མ་ཡོད་དེ་ནོག། དེ་ཟུག་མ་བསམ་མ་ཁྱེར་ན་དེ་ནས་ཁྱེར་ན་སངས་རྒྱས་དངོས་ཡིན་བསམ་སེ་ཁྱེར་ན་ང་ཏང་དེ་ཁྱེར་ན་དད་པ་དག་སྣང་པོ་ཁྱེར་ན་ང་ཏི་ནང་ཡོང་ནོ་བསམ་ནོ། དེ་ཆོས་ཀྱི་ གཏམ་དཔེ་ཉུང་ཉུང་ཅིག་ཟེར་བ་ཡིན་ན། འདུ་ཤེས་ཀྱི་གལ་ཆེ་ཆུང་ག་རེ་ཡིན་མེད་དང་གཏམ་དཔེ་ཉུང་ཉུང་ཅིག་ཟེར་བ་ཡིན་ན། དུང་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 བྱུང་། དེ་ནས་གཏམ་དཔེ་ཞིག་ང་དང་སྒྲུང་ཆུང་ཆུང་ཞིག་ཆུང་ཆུང་ཁྱེར་ན་དེ་ནས་གསུང་ཡོད་པ་དེ་ནས་གསུང་ཡོད་པ་དེ་ནས་དེ་གཏམ་དཔེ་ཅིག་ ཚོང་འགྲོ་ས་ཡོད་དེ་ན་དེ་ནི་སངས་རྒྱས་ཀྱི་ཆོས་མང་པོ་དར་ས་ན་སངས་རྒྱས་ཀྱི་སྐུ་རྟེན་མང་པོ་ཡོད་ས་རིང་བསྲེལ་ལ་སོགས་པ་མང་པོ་ཡོད་དེ་རབ་ཏུ་ཚོང་འགྲོ་ས་ཞིག་ཡོད་དེ། འོ་ན་དེ་ཨ་མ་དེ་གིས་ཁྱོད་ཀྱང་ལུས་ཐག་རིང་ལ་ཚོང་དུ་འགྲོ་བ་ཡིན། ང་ཨ་མ་ལ་ཁྱེད་རང་གི་སངས་རྒྱས་ཀྱི་རིང་བསྲེལ་ཅིག་ང་ལ་བསྙེན་པ་ཁྱེར་ཤོག། བུ་དེ་ཚོང་ལ་འགྲོ། ཚོང་ཚང་མ་ཟླ་བ་འགའ་འགོར་ནས་དེ་ནས་ཚུར་ནང་ལ་འཁོར་ཡོང་དུས། ཁོ་ལ་ཨ་མའི་རིང་བསྲེལ་ཁྱེར་ཏེ་ཁོ་ལ་བརྒྱབ། དེ་ནས་ཚང་མ་ཁྱེར་ན་རྒྱ་གར་ལ་བསྡད་ན། ཨ་མའི་གི་ཁ་ནོག་ཨ་མ་རྒན་མོ་ཅིག་ཁ་ནོག་ཁོ་བ་ཁྱེར་ན་བུ་ཚ་གི་ཁ་ནོག་དེ་ནས་བུ་ཚ་ཁྱེར་ན་དེ་ནས་ཚོང་མ་ཞིག་ཆ་མཁན་ཅིག་ཁ་ནོག་བར་བར་ཁྱེར་ན་ཚོང་མ་ཞིག་མཁན་ཅིག་ཁ་ནོག་དེ་ནས་དེ་བུ་ཚ་ཁྱེར་ན་ཚོང་མ་མང་ཆེ་ཁྱེར་ན་དེ་ནས་སངས་རྒྱས་བཞུགས་སའི་ཁྱེར་ན་སངས་རྒྱས་ཀྱི་ཆོས་ཁྱབ་སའི་ཁྱེར་ན་ཡུལ་ཀུན་ལ་མང་ཆེ་ཚོང་མ་ཞིག་ཁ་ནོག་དེ་ནས་ཨ་མ་ཁྱེར་ན་བུ་ཚ་ཁྱེར་ན་ཚོང་མ་ཞིག་ཁ་ན་དེ་བཞུགས་ཁ་ནོག་ཁྱེར་རང་ག་སི་ཁྱེར་ན་ཁྱེར་རང་ཚོང་མ་ཞིག་ཁ་ན་དེ་ནས་ཁྱེར་རང་སངས་རྒྱས་བཞུགས་སའི་སངས་རྒྱས་སི་ཆོས་དར་སའི་ཡུལ་ལ་ཆ་ཁ་ནོག་དེ་ནས་སངས་རྒྱས་སི་ཆོས་དར་སའི་ཡུལ་ལ་ཆ་ན་ང་ཁྱེར་ན་སྐྱེས་ལ་ཁྱེར་རང་ཁྱེར་ན་སངས་རྒྱས་སི་ཁྱེར་ན་རིང་བསྲེལ་ཅིག་ཁྱོང་ཧེ་ཟེར་ཁྱེར་ན་ཨ་མ་ཁྱེར་ན་བུ་ཕྲུ་གུ་ཁྱེར་ན་དེ་ཟུག་མོལ་ཁ་ནོག། དེ་ནས་ཕྲུ་གུ་ཁྱེར་ན་ཕྲུ་གུ་ཁྱེར་ན་དེ་ནས་ཚོང་བཏང་ཁ་ནོག། དེ་ནས་ཟླ་གཅིག་ཟླ་གཉིས་དེ་ཟུག་ཁྱེར་ན་དུས་མང་པོ་འགོར་ཁ་ནོག། དུས་མང་པོ་འགོར་རེ་ཁྱེར་ན་དང་པ་ལོག་བྱུང་ཙ་ན་དེ་ནས་ཁོ་ཁྱེར་ན་དེ་ཨ་མ་ཟེར་ཁན་ནི་ཨ་མ་རིང་བསྲེལ་ཁྱོང་ཅེས་སི་ཁྱེར་ན་དེ་དམ་བཅའ་ཁྱེར་ན་བརྗེད་ཤོད་ཁ་ནོག། ཡང་ཉི་མ་གཅིག་བུ་དེ་ཚོང་ལ་འགྲོ་ཅེས་སོང་། ཡང་བུ་དེ་ཚོང་ལ་འགྲོ་ས་དེ་ན་ཡང་ད་ཁ་སང་ཁྱོད་བརྗེད་སོང་འདུག། ང་ལ་རིང་བསྲེལ་ཁྱོང་མི་འདུག་སངས་རྒྱས་ཀྱི། ད་ད་རེས་མ་ན་མ་བརྗེད་པ་དེ་ཁྱེར་ཡོང་ཟེར། ཨ་མ་ལ་ང་ཀ་དེ་ནས་ཡང་ཁྱེར་ན་ཐེངས་མ་དང་པོ་དེ་ནས་ཨ་མ་ཁྱོང་ཟེར་ཙ་ན་མཉམ་པོ་ཕྲུ་གུ་ཁྱེར་ན་བརྗེད་ཆ་ཁ་ནོག། དེ་ནས་རྟིང་མ་རེས་པ་ཡང་སོང་བ་ཆ་ཙ་ན་ཡང་ཨ་མ་ཟེར་ཁ་ནོག། ད་ཁྱེད་རང་དེ་འདྲ་ཁྱེར་ན་ཁྱེད་རང་ང་རིང་བསྲེལ་ཁྱོང་ཟེར་ཁན་པོ་ཁྱེད་རང་དེ་འདྲ་བརྗེད་སོང་པོ་དེ་ལ་ད་མེད་ཁ་མེད་ཁྱོང་ཧེ་ཟེར་ཁྱེར་ན་མ་ཁྱེར་ན་ནན་ཏན་ཅོས་སེ་ཁྱེར་ན་ཕྲུ་གུ་ཁྱེར་ན་དེ་ཟུག་ཁྱེར་ན་རིང་བསྲེལ་ཁྱོང་ཟེར་ཁྱེར་ན་ཞུས་ཁ་ནོག། དེ་ནས་བུ་ག་འོ་ཡ་ཡ་ཡིན་ད་ཡིན་ཟེར་ནས་ཡང་ཁོང་ཕྱིར་ལ་ཚོང་སྔ་མ་ཚོང་འགྲོ་ས་ཡོད་དེ་ཚོང་ལ་སོང་ཁ་ནོག། དེ་ནས་ཡང་ཚུར་ལོག་ཡོང་དུས་ཡང་ཁོ་ཡང་བརྗེད་སོང་བ་རེད་ཟེར་ཁ་བརྗེད་སོང་། དེ་ནས་ཡང་རྟིང་མ་སྐྱོད་ཙ་ན་མཉམ་པོ་དེ་ནས་ཡང་ཁོ་བུ་དེ་ཚོང་གི་ནང་ཁྱེར་ན་མགོ་འཁོར་རེ་ན་ཡང་རྟིང་མ་རེས་པ་ཁྱེར་ན་དེ་ནས་ཡང་ལོག་བྱུང་ཙ་ན་ཡང་བརྗེད་ཁ་ནོག། དེ་ནས་ཡང་ཐེངས་མ་གསུམ་པ་དེ་ཚོང་ལ་འགྲོ་དུས་ད་ཨ་མ་གིས་ད་རེས་བརྗེད་སོང་ན་ད་ཁྱོད་རང་གི་ང་བསད་པ་འདྲ་པོ་ཡིན་ཟེར་ན། ང་ཤི་བ་འདྲ་པོ་ཡིན་ཟེར། ཁྱོད་ད་རེས་བརྗེད་སོང་ན། དེ་མ་ན་མི་འགྲིག། ད་ཐེངས་མ་གསུམ་པ་ལ་དེ་ཡིན་གཅིག་མིན་གཅིག་ད་མ་བརྗེད་པ་བྱས་ནས་ཁྱེར་འོང་ཟེར། ང་དཔེ་ཧྲ་འདི་མ་ཟེར་ན། དེ་ནས་ཐེངས་མ་གཉིས་པ་བང་བྱས། དེ་ནས་ཐེངས་མ་གསུམ་པ་ཡང་སོང་མ་ཟེར་ན་དེ་ནས་ཨ་མ་མ་ན་མ་ན་བརྟན་པོ་བྱོས་ཟེར་ཁ་ནོག་པ་ལ་ཡིན། གལ་སྲིད་ཁྱེར་ན་དེ་ལ་ཁྱེད་རང་བརྗེད་ན་ད་ཁྱེད་རང་ཁྱེར་ཏེ་ཁྱེར་ན་ང་ཤི་སེ་མེད་སོང་ཧེ་ཟེར་ཁྱེར་ན་པ་ནན་ཏན་བྱོས་ཁ་ནོག་པ། དེ་ལ་ཁྱེད་ན་བརྗེད་མ་བཅུག། གལ་སྲིད་བརྗེད་ན་ཁྱེར་ན་ཁྱེད་རང་ང་ང་ན་སོ་སོ་སོང་སེ་ད་ན་ཁྱེར་ཏེ་ང་ཤི་སེ་མེད་ཧེ་ཟེར་ཁྱེར་ན་ཨ་མ་ཁྱེར་ན་ཁོ་མ་བརྟན་པོ་བྱོས་ཟེར། ད་དེ་ལ་ད་ཁྱོང་ཧེ་ཟེར་ཁྱེར་ན་མེད་ཁ་མེད་ག་ཟུག་གི་ནང་ཁྱོད་བྱོས་ས་ཁྱོང་ཟེར་ཁྱེར་ན་དེ་ཟུག་བྱོས་ཁ་ནོག། དེ་ནས་ང་ཐེངས་མ་གསུམ་པ་དེ་ཚོང་རྒྱབ་ཚུར་ལོག་ཡོང་དུས་ཁོ་བརྗེད་ནས་ཡོང་ཟེར། དེ་ནས་ཁོ་ཨ་མ་གི་ཁང་པ་མཐོང་བ་དང་དེ་ནས་ཧོབ་ཏེ་ཙམ་དྲན་ནས། དེ་ནས་ཁོ་སྐྲག་དང་ཁྱོད་ད་ཅི་ཅིག་ཁུ་བས་ན་ག་རེ་བྱེད་དགོས་ན་བསམ། དེ་ནས་ཁོ་ཕ་མཐའ་ཚུར་མཐའ་བྱེད་དུས་ཕ་དེ་དེ་ཁྱི་ཅིག་ཤི་བསྡད་པ་རོ་དེ་མཐོང་ནས། དེ་ད་སོང་ཁྱི་གི་སོ་དེ་ཀོ་འགྲམ་སོ་དེ་ཀོ་དེ་ནས་ཁོ་དེ་གཙང་མ་བཟོས་ཏེ་རས་ནང་ཁྲིད་ཁྱེར་ཡོང་། དེ་ནས་ཁོ་ཨ་མ་ལ་ད་འདི་སངས་རྒྱས་ཀྱི་རིང་བསྲེལ་ཡིན་ཟེར་སྤྲད་པ་རེད། དེ་ཐེངས་མ་གསུམ་པ་དེ་ནས་ད་ཨ་མ་ཟེར་ན་དེ་ཅག་གམ་རང་གི་ན་མ་ནན་ཏན་ཅོས་སེ་ང་དང་རྒྱལ་ལ་ཅོས་སེ་དེ་ན་ཕྲུ་གུ་ཅོག་ཟེར་ཡང་ཕྲུ་གུ་ཐེངས་མ་གསུམ་པ་ཡང་ཁྱེད་ན་ལོག་ཡོང་ཙ་ན་ཁྱེད་ན་ཨ་ཕ་དེ་རྗེས་ཆེན་པོ་བ་ལེ་རྗེས་སོང་སེ་ཁྱེད་ན་ད་ཁོའི་ཁང་ན་ཡུལ་ལ་ལྷེ་བའི་རྗེས་ཡུལ་པོ་ལྷེ་བ་ན་མཉམ་པོ་ཁང་པ་ཅག་མཐོང་བ་ན་མཉམ་པོ་ཕྲུ་གུ་དེ་འོ་ཁྱེད་ན། ཅབ་ཡིད་དུ་འོང་ཟེར་བ་ད་མ་མ་འདི་ཡང་འདི་ན་ན་རྗེས་སོང་སོ་བསམ་སེམས་ད་ཅི་པ་ཅི་པ་ཅི་པ་ད་མ་ན་ཁོ་ཁྱེད་ན་པ་ཅི་པ་གང་པ་ཐུག་ཟེར་བ་ཅི་པ་གང་པ་ཐུག་སོང་དེ་ན་ངས་གོ་ཅི་ར་ཁྱེད་ན་ཁྱི་ཤི་བའི་ཁྱི་ཤི་སོ་ཟེར་བ་ཁྱི་ཤི་སོ་ད་དང་ཁྱི་དེ་ཤི་བའི་ཁྱེད་ན་སོ་ཁྱེད་ན་ཕུད་ཁྱོང་སེ་དེ་འོ་ཁྱེད་ན་གཙང་མ་ཅོས་སེ་ཁྱེད་ན་ར་སེ་མ་ན་ཁ་སེ་ཡང་དུམ་སེ་ཁྱེད་ན་དེ་འོ་ཁྱེད་ན་རིང་བསྲེལ་གྱི་ཚུལ་ལ་ཁྱེད་ན་དེ་ནི་ཁྱེད་ན་ཨ་མ་ཁྱེད་ན་ཕུད་ཁ་སོང་། ཨ་མ་སངས་རྒྱས་རིང་བསྲེལ་ཡིན། སངས་རྒྱས་ཀྱི་རིང་ནས་རིང་བསྲེལ་རེ་ཡིན་ཁྱེད་ན་ཨ་མ་ཁྱེད་རང་ཁྱེད་ན་འདི་ན་ངས་ཁྱོང་ཡོད་ད་དུས་ཁྱེད་ན་སངས་རྒྱས་སི་རིང་བསྲེལ་ཡིན་ཟེར་ཁྱེད་ན་ཨ་མ་སྐྱེས་ལ་ཁྱེད་ན་དེ་ཐེངས་མ་གསུམ་པའི་ཁྱེད་ན་དེ་ཁྱི་ཤི་རེ་ཁྱེད་ན་དེ་སོ་ཁྱེད་ན་ཕུད་ཁ་ནོ། དེ་ནས་ཨ་མ་ཤིན་ཏུ་དགའ་ནས་ད་ངའི་བུ་གི་སངས་རྒྱས་ཀྱི་རིང་བསྲེལ་ཁྱེར་བྱུང་བསམ་ཤིན་ཏུ་དགའ། དེ་ནས་དཔེ་མི་ཕྱེད་པའི་དད་པ་ཆེན་པོ་ཐོབ། དེ་ནས་སངས་རྒྱས་རིང་བསྲེལ་དེ་དར་གྱི་གཏུམ་བཞག་པ་དེ་དེ་མོ་མཆོད་བཤམས་ཀྱི་དཀྱིལ་དེ་ན་བཞག། དེ་ནས་ཉི་མ་རྟག་པ་རེ་ཞོག་ནང་རེ་སྐོར་ནས་ད་ཕྱག་འཚལ་མཆོད་པ་ཕུལ་སྨོན་ལམ་བཏབ། འོ་དེ་འདྲ་བྱས་པ་རེད། སངས་རྒྱས་དངོས་ཀྱི་སེམས་དངོས་ཀྱི་འདུ་ཤེས་བཞག་ནས། ད་ཁྱེད་ན་དེ་ནས་ཁྱེད་ན་དག་ས་ཁྱེད་ན་སངས་རྒྱས་དངོས་སི་ཁྱེད་ན་རིང་བསྲེལ་ཡིན་ན་ཟེར་ན་རིང་བསྲེལ་མེན་པ་ལེ། ཁྱོད་པ་སང་ཁྱི་ཤི་རེ་ཁྱེད་ན་དེ་ནས་སོ་ཡིན་ན་པ་ཡིན་ན་ཁྱེད་ན་ཨ་མ་སྟེ་བ་ཁྱེད་ན་པ་ཨེ་ང་དེ་ཁྱེད་ན་མཆོད་ཁང་མཆོད་བཤམས་ཡིན་ན་འོ་རེ་དེ་བ་ཁྱེད་ན་པ་སངས་རྒྱས་དངོས་སི་ད་མ་ན་ཉིད་དུ་ན་སངས་རྒྱས་བཞུགས་ཡོད་བསམ་སེ་ཁྱེད་ན་པ་དད་པ་ཅོས་སེ་དེ་བ་ཁྱེད་ན་ཞལ་ཐང་ཕྱག་ཕུལ་ལེ་ད་ནོ་མཆོད་མེ་ཕུལ་ལེ་ད་ནོ་དད་པ་ཅོས་ད་ནོ་དེ་ནས་ངུ་སྒུར་ཅོས་ད་ནོ་དེ་ཟུག་ཅོས་སེ་ཅོས་ད་ནོ། དེ་ནས་ཉི་མ་གཅིག་ཆིབས་སོ་དེ་ལ་རིང་བསྲེལ་འཁྲུངས་པ་ནོ། སངས་རྒྱས་རིང་བསྲེལ། དེ་ནས་དེ་ཟུག་གི་ཁྱེད་ན་དག་ས་ང་དང་ཁྱེད་ན་དད་པ་འདུ་ཤེས་ཟེར་མཁན་པོ་པ་ང་དང་ཁྱེད་ན་མ་རྒྱལ་ལ་ཡོད་ན་སངས་རྒྱས་དངོས་ཡིན་བསམ་སེ་ཁྱེད་ན་དེ་ཟུག་འདུ་ཤེས་ཤིག་ཡོད་ན་དེ་ནས་ཁྱེད་ན་དག་ས་ཁྱེད་ན་དེ་ནས་ཞག་ཉི་མ་གཅིག་གཅིག་དེ་ཨོ་དེ་དག་ས་དེ་ནས་ཁྱི་སོ་ཡང་ན་ཁྱེད་ན་རིང་བསྲེལ་ཡིན་བསམ་སེ་ཁྱེད་ན་སངས་རྒྱས་དངོས་ཡིན་བསམ་སེ་ཁྱེད་ན་འདུ་ཤེས་བཞག་པ་སང་ཞག་ཞིག་དེ་ན་ཁྱེད་ན་དེ་ནས་སངས་རྒྱས་ཁོ་རིག་ཁྱེད་ན་རིང་བསྲེལ་འཁྲུངས་ས་ནོ། དེ་རིང་བསྲེལ་འཁྲུངས་པ་རེད། རིང་བསྲེལ་འཁྲུངས་ས་ནོ། འོ་ད་དེ་ཟེར་རྒྱུ་དེ་ག་རེ་ཟེར་ན། འདུ་ཤེས་ལ་ཆོས་རྣམས་ཐམས་ཅད་འདུན་པའི་རྩེ་ལ་རབ་ཏུ་གནས་གསུངས་པ་དང་འདྲ་ངས་ལབ་ཡ། འོ་དེ་འདུན་པའི་རྩེ་ལ་རབ་ཏུ་གནས་ཡོད་དུས། འདུན་པ་འདུ་ཤེས་ཡོད་ན་དད་པ་རང་ཡོང་གི་ཡོད་རེད། དེའི་རྩེ་ལ་སངས་རྒྱས་དངོས་སུ་ཕེབས་ནས། སངས་རྒྱས་ཕེབས་ཏེ་ཡོད་རེད། ད་ཁོ་མོ་འདུ་ཤེས་བཞག་དུས། སངས་རྒྱས་དངོས་སུ་དེ་ལ་བྱོན་ཏེ་ཡོད་རེད། ང་ཚོ་མིག་གིས་མ་མཐོང་། ད་དེ་སངས་རྒྱས་དངོས་སུ་བྱོན་ནས་དེ་ལ་བྱིན་རླབས་བྱུང་ནས་དེ་ནི་འབྲས་བུ་བྱུང་བ་རེད། རིང་བསྲེལ་འཁྲུངས་པ། འོ་ད་ད་ལྟ་ང་ཟེར་གོ་ཅེས་སི་རྒྱུ་མཚན་དེ། འདུ་ཤེས་མེད་ན་རྩ་ཆེན་པོ་ཡིན་ཟེར་རྒྱུ་བ་དེ་ཡིན། དེ་ནས་དག་ས་སྔ་ལ་གསུང་མཁན་ནང་བཞིན་དེ་ནས་ཁྱེད་ན་ཆོས་རྣམས་ཐམས་ཅད་འདུ་ཤེས་ལ་རབ་ཏུ་ང་གསུང་མཁན་ནང་བཞིན་དེ་ནས་ང་དང་ཁྱེད་ན་མི་ཡ་ཁྱེད་ན་དད་པ་དང་དང་འདུ་ཤེས་གཙོ་བོ་ཡིན། དག་ས་དཔེར་ན་ཁྱེད་ན་དེ་ནས་ཁྱེད་ཁྱི་སོ་ཡིན་ན་ཡིན་མེན་པ་ཡིན་ན་ཁྱེད་ན་ཨ་མ་ཁྱེད་ན་སངས་རྒྱས་ཁོ་རང་མདུན་ལ་བཞུགས་སེ་ཡིན་བསམ་པ་སེ་དེ་ནས་དེ་དད་པ་དང་འདུ་ཤེས་བརྟན་པོ་ཡོད་སེ་ཁྱེད་ན་སངས་རྒྱས་དངོས་ལ་སྐྱོད་དེ་དེ་ནས་དེ་ན་ཁྱེད་ན་རིང་བསྲེལ་འཁྲུངས་པ་སང་དེ་ནས་ཁྱེད་ན་དེ་ཕེ་ཁྱེད་ན་ང་དང་ཁྱེད་ན་འདུ་ཤེས་པོ་ང་དང་དད་པ་ཁྱེད་ན་སངས་རྒྱས་དངོས་ཡིན་མདུན་ལ་སངས་རྒྱས་དངོས་ཡིན་བཞུགས་བསམ་སེ་དེ་ཟུག་འདུ་ཤེས་ཡོད་དགོས་ཤེས་པོ་མ་ཧ་ཅང་ཡིན་ནོ། དེ་ནས་དེ་དང་པོ་བསམ་པ་གོང་དུ་ཞུས་པ་ལྟར་དུ་བསམ་པ་རྩེ་གཅིག་ཏུ་ཅིག་མ་ཡེངས་པ་བྱས་ནས་ཞུ་དགོས་པ་ནི་སྣོད་ཀྱི་སྐྱོན་གསུམ་དྲི་མ་དྲུག་སྤངས་ནས་ཞུ་དགོས་པ་དེ་གལ་ཆེན་པོ་ཡིན་ཏེ། མདུན་ན་རྡོ་རྗེ་རྩེ་མོ་ལས། རྟོག་པ་ཐམས་ཅད་ལེགས་པར་བསྡུས་ནས་ནི། ཤིན་ཏུ་བསམ་པ་བཟང་པོ་ལྡན་པས་ཉོན། ད་བསམ་པ་བཟང་པོ་དེ་ནི་བྱང་ཆུབ་ཀྱི་སེམས། ཆོས་ཟབ་མོ་འདི་འདྲ་ཅིག་ཐོབ། དེ་ནས་དེ་ང་རང་ཙམ་མ་ཟད། དེ་ནས་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་ལ་ཡང་སངས་རྒྱས་ཀྱི་ཆོས་ཀྱི་སྣང་བ་ཐོབ་པར་ཤོག། སངས་རྒྱས་ཆོས་ཀྱི་གསུང་སྒྲ་ཐམས་ཅད་ཀྱི་འབུ་གྲོག་མ་ཡན་ཆད་ཀྱི་རྣ་བ་ལ་སངས་རྒྱས་ཀྱི་གསུང་གི་སྒྲ་ཐོས་པར་ཤོག། དེའི་ཐོག་ནས་ང་རང་ཚོ་སོ་སོའི་བདེ་བ་ཅན་དུ་སྐྱེ་འདོད་ཡག་གི་འདོད་པ་ཡོད་པ་སེམས་ཡོད་པ་བཞིན། དེ་བཞིན་དུ་སེམས་ཅན་ཐམས་ཅད་ལ་དེ་བཞིན་དུ་ཡོད་དེ་ཡིན་ནོ། བདེ་བ་འདོད་པ་མ་གཏོགས་སྡུག་བསྔལ་འདོད་པ་གཅིག་ཀྱང་མེད། སྡུག་བསྔལ་འདོད་པའི་སེམས་ཅན་མྱང་འདོད་པ་སེམས་ཅན་ཐམས་ཅད་ལ་སྙིང་རེ་རྗེ། དེ་ནས་བདེ་བ་ཅན་གྱི་ཞིང་ཁམས་ལ་སྐྱེས་ན་ཅི་མ་རུང་བསམ་པ་དེ་ལྟ་བུ་བསམ་པ་བཟང་པོ་ཅིག་ཀུན་ནས་ཅིག་ཁྱེར་ནས་དེ་ནས་ཆོས་དེ་གསན་པར་འཚལ། དེ་ནི་ད་ལོ་རྒྱུས་པོ་ཞུས་ཚར་རེ་ཅིག་ན་དེ་ནི་ད་རེས་སྔ་ལ་ཞུས་ཚར་ནང་བཞིན་ཁྱེར་ན་ཀུན་སློང་པོ་མ་དེ་ཁྱེར་ན་བསམ་བློ་བཏང་ཚུལ་པོ་ཁྱེར་ན་དང་པོ་ད་མ་ན་སེམས་ང་དང་སེམས་པ་ཡང་མ་ཡང་ས་སེམས་པ་བརྟན་པོ་ཅོས་སེ་བཞུགས་ཤེས། དེ་མ་ཧ་ཅང་ཁ་མི་ཡིན་པ་ཅོ་སྤེ་ར་མ་ས་ལ་དེ་ནི་སེམས་པ་བརྟན་པོ་བརྟན་པོ་ཅོས་སེ་བཞུགས་ཤེས། དེ་ནས་དེར་ཐིག་ན་ཁྱེར་ན་དེ་ནས་ཁྱེར་ན་ཆོས་ཐམས་ཅད་ཀྱི་སྙིང་པོ་དེ་ནས་བྱང་ཆུབ་ཀྱི་སེམས་ཟེར་མཁན་པོ་སེམས་བཟང་པོ་བྱང་ཆུབ་ཀྱི་སེམས་ཟེར་མཁན་པོ་དེ་ནས་ང་དཔེར་ན་ཁྱེར་ན་ང་ཏང་ཚང་མ་ཁྱེར་ན་སོང་ན་ཁྱེར་ན་སངས་རྒྱས་སེམས་ཅན་མ་གྱུར་ནམ་མཁའ་མཉམ་པའི་སེམས་ཅན་ཐམས་ཅད་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་བྱ་སི་ཕིའ་ཁྱེར་ན་ངའི་ཆོས་པོ་ཉན་ནས་བསམ་སེ་ཁྱེར་ན་ཀུན་སློང་བཟང་པོ་དེ་ནས་ཁྱེར་ན་དཔེར་ན་ཁྱེར་ན་ང་ཏང་ཁྱེར་ན་ཚང་མ་ཁྱེར་ན་བདེ་བ་ཅན་ན་རང་མ་ཚད་རང་བདེ་བ་ཅན་ན་སྐྱེ་ཅེས་སི་ཁྱེར་ན་དེ་བསམ་བློ་ཡོད་པ་ནང་བཞིན་དེ་ནས་ཁྱེར་ན་མིའི་སེམས་ཅན་དུད་འགྲོ་བ་ལང་འབུ་ཚིགས་ཚང་མ་ཁྱེར་ན་དེ་ནས་ཁྱེར་ན་བདེ་བ་འདོད་མཁན་སྡུག་བསྔལ་མི་འདོད་མཁན་ཚང་མ་ཤ་སྟག་གཅིག་པ་ཡིན་པ་སང་དེ་ནས་ཚང་མ་ཁྱེར་ན་དེ་ནས་ཁྱེར་ན་བདེ་བ་ཅན་ན་སྐྱེ་བར་ཤོག་སྐྱེ་ཤིག་ཧེ་བསམ་སེ་དེ་ནས་ཁྱེར་ན་ཁོང་ཚང་མ་ཁྱེར་ན་སྐྱིད་པོ་ཡོང་ཤིག་ཧེ། དེ་ནས་ཁྱེར་ན་སངས་རྒྱས་ཀྱི་གསུང་སངས་རྒྱས་ཀྱི་སྐུ་སངས་རྒྱས་ཀྱི་ཐུགས་ཚང་མ་ཁྱེར་ན་ཁོང་ཚང་མའི་ལུས་ནང་ཁྱེར་ན་དེ་ནས་གསུང་ཐོས་ཤེས་དེ་ནས་སྐུ་མཇལ་ཅེས་སི་ཁྱེར་ན་ཁོང་ཚང་མ་ཁྱེར་ན་འདི་ཟུག་ཡིན་ཁྱེར་ན་ང་ཏང་ཁྱེར་ན་སེམས་བཟང་པོ་ཞིག་སེམས་བསྐྱེད་བཟང་པོ་ཞིག་འདི་ཟུག་ཡ་ཁྱེར་ན་མཛད་དགོས་ས་ནོག། དེ་ནས་དེ་ལྟ་བུ་དབང་བསྐུར་ཙམ་མ་ཞུ་བ་འདི་ཡང་དེ་ནས་དཀྱིལ་འཁོར་དང་པོ་ཚ་དབང་འདི་རེད། དེ་ནི་གཙོ་བོ་དེ་ཚེ་དཔག་མེད་ཀྱི་དཀྱིལ་འཁོར་ཡིན་ནོག། དེ་ནི་ཚེ་དཔག་མེད་ཀྱི་དཀྱིལ་འཁོར་ནང་གི་གཙོ་བོ་དེ་དཀྱིལ་འཁོར་ནང་གི་ལྷ་མང་པོ་ཡོད་པ་ནང་གི་གཙོ་བོ་དེ་ཚེ་དཔག་མེད། དེ་ཚེ་དཔག་མེད་དཀྱིལ་འཁོར་གྱི་གཙོ་བོ་ཚེ་དཔག་མེད་དེ་ད་ལྟ་ཁྱེད་རང་ཚོ་དབང་དགོངས་མཁན་གྱི་བླ་མ་དེ་གཉིས་སུ་མེད་པ་ཡིན་བསམ་པའི་འདུ་ཤེས་བཞག་ནས། དེ་ནས་འདུ་ཤེས་དེ་གཙོ་བོ་དེ་ངེས་པ་ག་ཚད་ཅིག་གི་འདུ་ཤེས་དད་པ་སྐྱེ་ཐུབ་པ་དེ་ཙམ་ཅིག་གི་བྱིན་རླབས་མང་བ་ཐོབ་ཟིན་ཡོད། འདུ་ཤེས་དེ་འདུ་ཤེས་མེད་ན་ཅང་ཐོབ་ཀྱི་མིན། དེ་ནས་འདུ་ཤེས་དེ་ག་ཙམ་གྱི་ཟབ་པ་གྱུར་པས་ན་དེ་ཙམ་གྱི་ཆོས་ཀྱི་ནུས་པ་དང་བྱིན་རླབས་གསང་སྔགས་ཀྱི་ནུས་པ་ལ་མཐའ་དང་ཚད་མེད་དུ་ཡོད། སོ་སོའི་སེམས་ཀྱི་འདུ་ཤེས་མཐའ་ཙམ་གྱིས་ཐོབ་པ་བྱེད་ཐུབ་དང་བརྟན་པ་བྱེད་ཐུབ་ན་འགྱུར་བ་མེད་པ་བྱེད་ཐུབ་ན་དེ་ཙམ་གྱི་གསང་སྔགས་ཀྱི་ནུས་པ་ལ་མཐའ་དང་མུ་མེད་པ་ཡིན། དེ་མ་མཐའ་དང་མུ་མེད་པ་ཡིན་ན་བྱིན་རླབས་བརྒྱ་ཆ་བརྒྱ་ཐོབ་ཀྱི། དེ་ནས་དག་ས་ས་ཆ་ས་ནས་ཁྱེར་ན་དབང་པོ་ཁ་སང་ལ་ཞུས་པ་ནང་བཞིན་ཚེ་དབང་ཡིན་ནོག། དེ་ནས་ཚེ་དབང་དེ་ནས་དཀྱིལ་འཁོར་གྱི་ལྷ་ཡི་དང་དཀྱིལ་འཁོར་གྱི་ལྷ་ཡ་མང་པོ་ཡོད་པའི་ནང་ན་དེ་ན་ཁྱེར་ན་གཙོ་བོ་དེ་ན་ཁ་ཅང་ཁོ་རང་པོ་ཁྱེར་ན་མགོན་པོ་ཚེ་དཔག་མེད་ཞུས་སོ་ནོག། དེ་ནས་ཚེ་དཔག་མེད་དག་ས་ཁྱེར་ན་ང་ཏང་ཚེ་དབང་ས་ཙ་ན་ཁྱེར་ན་དག་ས་ཡི་བླ་མ་ང་ཏང་ག་ན་དབང་ཡོད་ཅན་དེ་བླ་མ་དང་ཁྱེར་ན་ཚེ་དཔག་མེད་གཅིག་ཡིན་མཁན་མ་ད་སོ་སོ་མེད་མཁན་ཙོགས་ཡིན་མཁན་ཙོགས་ཤིག་ཁྱེར་ན་ང་དེ་ཁྱེར་ན་དད་པ་ན་འདུ་ཤེས་དེ་ཟུག་ཞིག་ང་ཏང་བསམ་བློ་འཁོར་དགོས་ས་ནོག། གལ་སྲིད་དེ་ཟུག་ཡིན་ཁྱེར་ན་འདུ་ཤེས་ཡོད་ན་དེ་ཟུག་གི་བསམ་བློ་ཡོད་ན་དེ་ནས་ཁྱེར་ན་གསང་སྔགས་ཀྱི་ཆོས་ཚང་མ་ཁྱེར་ན་དད་པ་དང་འདུ་ཤེས་ལ་རག་ལས་ས་ཙང་དེ་ནས་གསང་སྔགས་ཀྱི་ཆོས་སི་ཁྱེར་ན་དེ་ནས་རང་གི་བླ་མ་དང་ཁྱེར་ན་དག་ས་མགོན་པོ་ཚེ་དཔག་མེད་ཁྱེར་ན་གཅིག་ཡིན་མཁན་མ་པད་ཕེ་མི་ཡང་ཅེས་དེ་ཟུག་ཡིན་མཁན་ཡིན་པ་སང་དེ་ནས་ང་ཏང་ཁྱེར་ན་དེ་ཟུག་གི་དད་པ་ཡོད་ན་དེ་ཟུག་གི་འདུ་ཤེས་ཡོད་ན་དེ་ནས་ང་ཏང་ཁྱེར་ན་སྔགས་ཀྱི་ནུས་པ་དང་སྔགས་ཀྱི་བྱིན་རླབས་དང་སྔགས་ཀྱི་ཡོན་ཏན་ཚང་མ་ཁྱེར་ན་ང་ཏང་ང་ཏིའི་ལུས་དང་ཁྱེར་ན་སྐྱེ་ཅེས་སི་ཁྱེར་ན་དེ་ཟུག་གི་བྱིན་རླབས་ཡོད། འོ་དེ་ལྟ་བུ་དད་པ་བརྟན་པོ་མ་ཡིན་པའི་ངང་ནས་གསོལ་བ་འདེབས་པ་ཨ་ནི་ངས་འདི་བྱེད་འདོད་འདུག། འོ་དེ་ཟུག་ཡིན་ཁྱེར་ན། ཤིང་ཁུང་ལ་ཟངས་དཀར་གྱི་ཤིང་ཁུང་ལ་བཞག་ནས་དེ་ནས་ཟངས་དཀར་གྱི་ཡུལ་ནང་ན་གཞུང་ཤག་ནས་ཟངས་དཀར་གྱི་ཡུལ་ནང་མ་མང་ཅིག་ཡོང་ནས་ཡུལ་ལ་དེ་ནས་མ་ཡོང་དུས་དེ་ནས་ཟངས་དཀར་གྱི་ཡུལ་ཚང་མ་བསྡོམས་ན་ད་བར་དུ་ཡུལ་ 25 ཙམ་ཞིག་མི་མང་ཚོ་ང་ཚོ་ཕུ་ཁ་ལས་སོང་། ང་ལམ་ཕྱོགས་ལས་ཡོང་གི་ཡོད་པ་ལ་ཚང་མ་ལ་ངས་ ཁོང་ཚོ་ལ་གདན་འདྲེན་བྱེད་མཁན་ཡོང་པ་ཡིན། གྲུབ་ཐོབ་དེ་ནི་ཆ་ཚང་ང་ལ་གོ་སྐབས་བྱུང་མ་སོང་། དེ་ནས་ད་རེས་འདི་ནང་ལ་ཡིན་ན་ཡང་དེ་ནི་ཁྱེད་རྣམ་པ་ཚང་མ་དེ་དང་དེ་བཞིན་དུ་རེད། སྤྱན་རས་གཟིགས་ལ་རྩེ་གཅིག་ཏུ་དད་པ་ཡོད་པ། མ་ཎི་ཡིག་དྲུག་ཚང་མས་བགྲང་མཁན་ཡིན་པ། དད་པ་དམ་ཚིག་ཡོད་པ། ལྷག་པར་དུ་ང་ཚོ་ད་འབྲི་གུང་གི་ཆོས་བརྒྱུད་དེ་འདྲ་དེ་འདྲ་རེད་འདུག་འོ་དེའི་ནང་ལ་ད་ངས་གང་ལྟར་ཟངས་དཀར་ནས་མ་ཡིན་ཚུལ་མཇུག་དེ་ལ་འདོམ་ཤོག་ལྷེ་གཅིག་ཅིག་དེ་ཙམ་ཡོད། དེ་མ་གཏོགས་དེ་གྲུབ་མཐའ་རྒྱས་པ་དེ་ཞུ་རྒྱུ་བྱུང་མ་སོང་། ང་ད་རེས་འདི་ན་ཡོད་ལ་སྐྱོད་དགོས་བྱས་ན་དེ་ཚང་མ་དད་པ་དམ་ཚིག་དེ་ཚང་མ་ཚང་བ་བས་ལོ་ལ་ཆུང་ཆུང་བྱས་ནས་ཚང་མ་དད་པ་འདུག་དེ་བྱས་ན་ངས་གྲུབ་མཐའ་རྒྱས་པ་དེ་གའི་ལུང་ཅིག་མི་གཏོང་། དེའི་རྗེས་ལ་གྲུབ་ཐོབ་མཇུག་དེ་ལ་ཡང་གྲུབ་ཐོབ་དང་འབྲེལ་བ་ཡིན་པ་ལ་གསོལ་འདེབས་ཞུ། ད་འདི་གྲུབ་ཐོབ་དེ་གྲུབ་ཐོབ་འདི་ཨ་ཡ་ཡ་འོ་རེད། དེ་ནས་དག་ས་ཁྱེར་ན་ཚེ་དབང་དང་རྒྱ་ལ་ཚུར་ཐོབ་ཟེར་ན། དེ་ཡོད་ན་ཨི་ཀ་ཁྱེར་ན་དེ་ནས་རིན་པོ་ཆེ་སྐུ་མདུན་དང་སྐྱོད་ཟེར་ན། དེ་ནས་གར་ཞ་དག་ས་དེ་ནས་དོ་དྲིལ་བུ་རེ་དེ་ནས་ཟངས་དཀར་རེ་དེ་ཡང་ཐོབ་ཟེར་ན། དེ་ནས་ཟངས་དཀར་ལ་ཡུལ་20ལྷག་ཙམ་ཞིག་ལ་དེ་ནས་རིན་པོ་ཆེ་བཀའ་དྲིན་ཚེ་རིང་ལ་ཁྱེར་ན། ཆོས་དང་ཡང་ཁྱེར་ན་ས་དེ་ཟ་ན་ཁྱེར་ན་དེ་ནས་རིན་པོ་ཆེ་སྐུ་མདུན་ནས་ཁྱེར་ན། དེ་ནས་ཡི་གེ་དྲུག་མ་སྤྱན་རས་གཟིགས་ཀྱི་ཁྱེར་ན་སྒྲུབ་ཐབས་མ་གཟུགས་པོ་མ་གསར་པོ་ཞིག་མ་ད་ཁྱེར་ན་རོ་མེན་ཅེ་ཞིག་ཅིག་འདུག་སོང་རོགས། དེ་ནས་དེ་ཡོད་ཁྱེར་ན་དེ་ནས་ཟངས་དཀར་ཡུལ་ཚང་མ་ག་རེ་བར་ཕེབས་སོང་། དེ་ཚང་མའི་ལུང་པོ་ཁྱེར་ན་དེ་ནས་ས་ཡ་རིན་པོ་ཆེ་ཁོང་ནས་ས་སུ་ཡིན་མོ་རོགས། ཡིན་ན་ཁྱེར་ན་སྒྲུབ་ཐབས་ཚང་མ་ཁྱེར་ན་རྒྱས་པ་ཞིག་དེ་ནས་གསུང་ཆ་མ་སྐྱོར་མོ་རོགས། དེ་ནས་དེ་ན་མ་ཟིན་ཁྱེར་ན་དེ་ནས་དེ་རིང་ཞུ་ཅན་ལ་དེ་ནས། སྐྱོད་དེ་དེ་ནས་ང་ཏང་ཁྱེར་ན་སྦྱིན་བདག་ཚང་མ་ཁྱེར་ན་འབྲི་གུང་སྒར་གྱི་དེར་སྦྱིན་བདག་རྐྱང་རྐྱང་ཡོད་པ་སང་དེ་ནས་དུས་ཚོད་བཏང་ཚར་ཡིན་འདུག་དེ་ནས་དེ་རིང་ཁྱེར་ན་མདང་མ་ཁྱེར་ན་དེ་ནས་དུས་ཚོད་ཉུང་ཉུང་ཡོད་ཅེས་པོ་བྱ་སེ་དེ་ནས་ཤོག་ལྷེ་གཅིག་གཅིག་ཅན་ཤོག་གུ་གཅིག་གཅིག་ཅན་ཡོད་ཁ་ནས་ཁྱེར་ན་དེ་སྒྲུབ་ཐབས་སོགས་ནས་སྒྲུབ་ཐབས་སི་ལུང་སོགས་གསུང་གསུང་ལ་རག་དེ་ནས་དེ་རིང་ང་ཏང་ཁྱེར་ན་འདི་ན་ཁྱེར་ན་མི་མང་པོ་ཞིག་ཡོང་འདུག་དེ་ནས་དུས་ཚོད་བཏང་ཚར་རིགས་ཤིག་ཡོད་པ་སང་སྒྲུབ་ཐབས་རྒྱས་པ་འོ་ཁྱེར་ན། དེ་ནས་དེ་ལུང་པོ་སོང་བ་ཟེར་བ་གསུང་ཆ་ནོག་དེ་སྐྱོད་པ་སང་དེ་དང་མཉམ་དུ་དེ་ནས་ཁྱེར་ན་དེ་གསོལ་འདེབས་ཤིག་འདུག་གོ་ལ་རག་དེ་བང་ཁྱེར་ན་དེ་ནས་ང་ཏང་ལུང་ཕུལ་ལ་ཅེས་ས་ནོག། ཐུགས་རྗེ་ཆེན་པོ་ཡི་གེ་དྲུག་མ་གསོལ་འདེབས་ཀྱི་སྒྲུབ་ཐབས་བྱིན་རླབས་ཅན་བཞུགས་སོ། ཇོ་བོ་ཐུགས་རྗེ་ཆེན་པོ་ལ་ཕྱག་འཚལ་ལོ། ཨོཾ་མ་ཎི་པདྨེ། གང་ཁྱེད་ས་ལ་སྐྱབས་སུ་མཆི། འགྲོ་དྲུག་དོན་དུ་བྱང་སེམས་ཀྱིས། བྱམས་སྙིང་རྗེ་གང་བ་བཏང་སྙོམས་སྐྱོང་། ལྷ་ཐུགས་རྗེ་ཆེན་པོ་ལ་གསོལ་བ། ཨོཾ་མ་ཎི་པདྨེ་ཧཱུྃ། དབྱིངས་བསྟན་འཛིན་གསལ་བའི་ཆོ་འཕྲུལ་ལས། དཔལ་ཀུན་ཏུ་བཟང་པོར་གྱུར་པའི་རྒྱུ། གདུལ་དཀའ་རྒྱུན་མི་འཆད་པར་འགྱུར། ལྷ་ཐུགས་རྗེ་ཆེན་པོར་གསོལ་བ་འདེབས། ཨོཾ་མ་ཎི་པདྨེ། ཆོས་ཐམས་ཅད་སྟོང་པ་ཉིད་ཀྱི་ངང་། གནས་ཡུལ་དང་འབྲས་བུ་ཕ་མཐའ་མེད། གཞལ་ཡས་དང་གསལ་ལ་ཐོབ། ལྷ་ཐུགས་རྗེ་ཆེན་པོར་གསོལ་བ་འདེབས། ཨོཾ་མ་ཎི་པདྨེ། དེ་ཡི་སོགས་རང་ཉིད་སྤྱན་རས་གཟིགས། དཀར་གསལ་འོད་ཟེར་འབུམ་ཕྲག་འཕྲོ། མཚན་དཔེ་བྱད་བཞིན་འཛུམ། མཚན་དཔེ་བྱད་བཞིན་འཛུམ། སྒེག་པའི་ཉམས། ལྷ་ཐུགས་རྗེ་ཆེན་པོ་ལ་གསོལ་བ་འདེབས། ཨོཾ་མ་ཎི་པདྨེ། ཞལ་བཅུ་དགུ་རྟེན་འབྲེལ་གཅིག་ཏུ་བརྒྱན། ཐབས་ཤེས་སྙིང་རྗེའི་ཟིལ་བུར་གསལ། ཐབས་ཤེས་སྙིང་རྗེའི་ཟིལ་བུར་གསལ། ཕྱག་ཚད་མེད་བཞི་ལྡན་འཇམ་ཞིང་མཉེན། ལྷ་ཐུགས་རྗེ་ཆེན་པོ་ལ་གསོལ་བ་འདེབས། ཨོཾ་མ་ཎི་པདྨེ། རྩ་ཕྱག་གཉིས་ཐུགས་ཀར་ཐལ་མོ་སྦྱར། གཡས་འོག་མས་ཞི་བའི་ཕྲེང་བ་དང་། གཡོན་འོག་མས་པདྨ་དཀར་པོ་བསྣམས། ལྷ་ཐུགས་རྗེ་ཆེན་པོར་གསོལ། ཨོཾ་མ་ཎི་པདྨེ་ཧཱུྃ། སྒྲ་སྟོང་ཐུན་ཚོགས་དྲུག་སྤྱི་བོར་བཅིངས། ལྷག་མ་རྣམས་སྤྱང་ཀིའི་ཚུལ་དུ་བཞུགས། སྤྱི་གཙུག་ཏུ་ནོར་བུ་འབར་བའི་མཚན། ལྷ་ཐུགས་རྗེ་ཆེན་པོ་ལ་གསོལ་བ། ཨོཾ་མ་ཎི་པདྨེ་ཧཱུྃ། དར་སྣ་ཚོགས་ཅོད་པན་ན་བཟའ་བཀླུབས། རྒྱན་རིན་ཆེན་དུ་མས་ཀུན་ནས་མཛེས། རི་དྭགས་ཀྱི་པགས་པས་ལུས་ཡོངས་བཀབ། ལྷ་ཐུགས་རྗེ་ཆེན་པོ་ལ་གསོལ་བ་འདེབས། ཨོཾ་མ་ཎི་པདྨེ། སྐུ་བ་སྤུའི་ཁུང་བུ་རེ་རེ་བཞིན། ཇི་སྙེད་ཀྱི་ཞིང་ཁམས་རབ་འབྱམས་ཚོགས། དེ་སྙེད་ཀྱི་སངས་རྒྱས་བྱང་སེམས་མཆོག། ལྷ་ཐུགས་རྗེ་ཆེན་པོ་ལ་གསོལ་བ་འདེབས། ཨོཾ་མ་ཎི་པདྨེ། གསུང་ཕྱི་ནང་སྣོད་བཅུད་བྲག་ཁུང་སྒྲ་སྐད་གྲགས། སྔགས་ཡི་གེའི་ཚོགས་བསྡུ་བའི་བྱིན་རླབས་ཏེ། མཐོང་ཐོས་དང་དྲན་རེག་འགྲོ་བ་འདྲེན། ལྷ་ཐུགས་རྗེ་ཆེན་པོ་ལ་གསོལ་བ་འདེབས། ཨོཾ་མ་ཎི་པདྨེ། ཐུགས་སྟོང་ཉིད་ངང་ལས་མ་གཡོས་ཤིང་། གང་དམིགས་པའི་སྙིང་རྗེ་ཆེན་པོ་ཡིས། མ་འགྲོ་དྲུག་ཀུན་ལ་བུ་ལྟར་དགོངས། ལྷ་ཐུགས་རྗེ་ཆེན་པོ་ལ་གསོལ་བ་འདེབས། ཨོཾ་མ་ཎི་པདྨེ། གང་ གདན་པད་དཀར་འདབ་མ་བརྒྱད་པའི་སྟེང་། ཞབས་རྡོ་རྗེ་གཏུམ་པའི་གཟུགས། ཕྱོགས་ཀུན་ཏུ་འོད་ཟེར་སྣ་ལྔའི་ལྷ་ཐུགས་རྗེ་ཆེན་པོ་ལ་གསོལ་བ་འདེབས། ཨོཾ་མ་ཎི་པདྨེ་ཧཱུྃ། གནས་གསུམ་དུ་ཨོཾ་དཀར་ཨ་དམར་པོ། ཧཱུྃ་མཐིང་གའི་ཡི་གེ་གསལ་བའི་མཐར། དོན་རྡོ་རྗེ་གསུམ་གྱི་ངོ་བོར་གསལ། ལྷ་ཐུགས་རྗེ་ཆེན་པོ་ལ་གསོལ་བ་འདེབས། ཨོཾ་མ་ཎི་པདྨེ། ཐུགས་དམ་མེད་སྒྲོལ་བའི་འོད་ཟེར་ཚོགས། ཡེ་ཤེས་ཀྱི་སེམས་དཔའ་ཤ་དང་། དམ་ཚིག་གི་ཕྱག་རྒྱར་དབྱེར་མེད་ཐིམ། ལྷ་ཐུགས་རྗེ་ཆེན་པོ་ལ་གསོལ་བ། ཨོཾ་མ་ཎི་པདྨེ་ཧཱུྃ། སླར་འོད་འཕྲོས་དབང་ལ་སྤྱན་དྲངས་ནས། དབང་བསྐུར་བྱིན་གྱིས་བརླབས་ཡོན་ཏན་ཐོབ། དཔལ་སྣང་བ་མཐའ་ཡས་སྐུ་ལ་བརྒྱན། ལྷ་ཐུགས་རྗེ་ཆེན་པོ་ལ་གསོལ་བ་འདེབས། ཨོཾ་མ་ཎི་པདྨེ་ཧཱུྃ། སྐྱེ་འགྲོ་དྲུག་ཀུན་ལ་བུ་ལྟར་བརྩེ། སྐུ་གངས་ཅན་འགྲོ་ལ་ལྷག་པར་དགོངས། ལྗོངས་སྤྱན་རས་གཟིགས་ལ་ཕྱག་འཚལ་ལོ། ལྷ་ཐུགས་རྗེ་ཆེན་པོ་ལ་གསོལ་བ་འདེབས། ཨོཾ་མ་ཎི་པདྨེ་ཧཱུྃ། ཡུལ་དངོས་སུ་བྱམས་པའི་ཆོས་བཤད་དེ། རྐྱེན་ཏིང་ངེ་འཛིན་གྱི་རྣམ་འཕྲུལ། ཟག་མེད་ཀྱི་མཆོད་སྤྲིན་རྒྱ་མཚོ་འབུལ། ལྷ་ཐུགས་རྗེ་ཆེན་པོ་ལ་གསོལ་བ་འདེབས། ཨོཾ་མ་ཎི་པདྨེ་ཧཱུྃ། ཐབས་ཤེས་རབ་མཆོག་ལ་མངའ་བརྙེས་ཤིང་། ལྷ་ཡེ་ཤེས་ཡོན་ཏན་བསམ་མི་ཁྱབ། དགོངས་སྤྱན་རས་གཟིགས་ལ་ཐུགས་གུས་པས་འདུད། ལྷ་ཐུགས་རྗེ་ཆེན་པོ་ལ་གསོལ་བ་འདེབས། ཨོཾ་མ་ཎི་པདྨེ་ཧཱུྃ། ཐུགས་པད་དཀར་འདབ་དྲུག་ལྟེ་བར་འཁྱུད། འདབ་མ་རྣམས་ཡི་གེ་དྲུག་པས་མཚན། སྔགས་དང་སྒྲ་སྒྲོག་ཅིང་འོད་ཟེར་འབར། སྔགས་དང་སྒྲ་སྒྲོག་ཅིང་འོད་ཟེར་འབར། ལྷ་ཐུགས་རྗེ་ཆེན་པོ་ལ་གསོལ་བ། ཨོཾ་མ་ཎི་པདྨེ་ཧཱུྃ། ངག་བཟླས་པའི་རྐྱེན་གྱིས་བསྐུལ་བ་ལས། ཧྲཱིཿ་ཡི་གེ་འོད་ཀྱིས་འཕགས་པ་མཆོད། བྱིན་རླབས་ཀྱི་ཐུར་དུ་བདག་ལ་ཐིམ། ལྷ་ཐུགས་རྗེ་ཆེན་པོ་ལ་གསོལ་བ་འདེབས། ཨོཾ་མ་ཎི་པདྨེ་ཧཱུྃ། ཨོཾ་དཀར་པོ་ལྷ་ཡི་ཡུལ་དུ་འཁྲུངས། རྒྱུད་ང་རྒྱལ་ཕོ་ཏུང་ཇི་སྙེད་ཀྱང་། ལྷོ་མཉམ་ཉིད་ཡེ་ཤེས་མངོན་དུ་གྱུར། ལྷ་ཐུགས་རྗེ་ཆེན་པོ་ལ་གསོལ་བ་འདེབས། ཨོཾ་མ་ཎི་པདྨེ་ཧཱུྃ། མ་ཛམ་བུ་ལྷ་མིན་ཡུལ་དུ་འཁྲུངས། རྒྱུད་ཕྲག་དོག་འཐབ་རྩོད་སྡུག་བསྔལ་ཀྱང་། མཐོང་བྱང་ཆུབ་ཡེ་ཤེས་མངོན་དུ་གྱུར། ཨོཾ་མ་ཎི་པདྨེ་ཧཱུྃ། ལྷ་ཐུགས་རྗེ་ཆེན་པོ་ལ་གསོལ་བ་འདེབས། ཨོཾ་མ་ཎི་པདྨེ་ཧཱུྃ། གནས་སེར་པོ་མི་ཡི་ཡུལ་དུ་གྱུར། རྒྱུད་ཐེ་ཚོམ་འཛིན་སྤོང་སྡུག་བསྔལ་ཀྱང་། མཐོང་རང་བྱུང་ཡེ་ཤེས་མངོན་དུ་གྱུར། ལྷ་ཐུགས་རྗེ་ཆེན་པོ་ལ་གསོལ་བ་འདེབས། ཨོཾ་མ་ཎི་པདྨེ་ཧཱུྃ། དཔལ་མཐིང་ག་དུད་འགྲོའི་ཡུལ་དུ་གྱུར། རྒྱུད་གཏི་མུག་བླུན་རྨོངས་སྡུག་བསྔལ་སེལ། དོན་ཆོས་དབྱིངས་ཡེ་ཤེས་མངོན་དུ་གྱུར། ལྷ་ཐུགས་རྗེ་ཆེན་པོ་ལ་གསོལ་བ་འདེབས། ཨོཾ་མ་ཎི་པདྨེ་ཧཱུྃ། མེ་དམར་པོ་ཡི་དྭགས་ཡུལ་དུ་གྱུར། རྒྱུད་འདོད་ཆགས་བཀྲེས་སྐོམ་སྡུག་བསྔལ་ཀྱང་། དོན་སོ་སོ་ཡེ་ཤེས་མངོན་དུ་གྱུར། ལྷ་ཐུགས་རྗེ་ཆེན་པོ་ལ་གསོལ་བ་འདེབས། ཨོཾ་མ་ཎི་པདྨེ་ཧཱུྃ། ཧཱུྃ་མཐིང་ནག་དམྱལ་བའི་ཡུལ་དུ་གྱུར། རྒྱུད་ཞེ་སྡང་ཚ་གྲང་སྡུག་བསྔལ། དོན་མེ་ལོང་ཡེ་ཤེས་མངོན་དུ་གྱུར། ལྷ་ཐུགས་རྗེ་ཆེན་པོ་ལ་གསོལ་བ་འདེབས། ཨོཾ་མ་ཎི་པདྨེ་ཧཱུྃ། ཁམས་གསུམ་གྱི་གཟུགས་སྣང་སྤྱན་རས་གཟིགས། སྒྲ་གྲགས་ཀུན་སྔགས་ཀྱི་རང་སྒྲ་འོད། དྲན་རྟོག་ཏིང་འཛིན་འོད་གསལ་འབར། ལྷ་ཐུགས་རྗེ་ཆེན་པོ་ལ་གསོལ་བ་འདེབས། ཨོཾ་མ་ཎི་པདྨེ་ཧཱུྃ། ཀྱེ་གངས་ཅན་མགོན་པོ་སྤྱན་རས་གཟིགས། བདག་གསོལ་འདེབས་ཐུགས་ལ་བརྩེ་བས། རྒྱུད་བྱིན་གྱིས་བརླབ་པར་མཛད་དུ་གསོལ། ལྷ་ཐུགས་རྗེ་ཆེན་པོ་ལ་གསོལ་བ་འདེབས། ཨོཾ་མ་ཎི་པདྨེ་ཧཱུྃ། སྣང་གྲགས་གོང་འོག་ཟད་དབྱིངས་སུ་ཐིམ། གཞི་མ་བཅོས་གཉུག་མ་ཕྱག་རྒྱ་ཆེ། མེད་བྱར་མེད་འཕགས་པའི་རང་ཞལ་ལྟ། ལྷ་ཐུགས་རྗེ་ཆེན་པོ་ལ་གསོལ་བ་འདེབས། ཨོཾ་མ་ཎི་པདྨེ་ཧཱུྃ། མཁའ་ཁྱབ་ཀྱི་སྟོང་ཉིད་ནམ་མཁའི་ནང་། ལྷ་འཕགས་པའི་སྐུ་རུ་ལམ་གྱིས་དང་། བྱམས་སྙིང་རྗེ་འགྲོ་བའི་དོན་ལ་སྤྱོད། ལྷ་ཐུགས་རྗེ་ཆེན་པོ་ལ་གསོལ་བ་འདེབས། ཨོཾ་མ་ཎི་པདྨེ་ཧཱུྃ། སྒོམ་བཟླས་འདི་ཡིས་མཚོན་བྱས་ཏེ། དུས་གསུམ་དུ་བསགས་པའི་དགེ་བའི་མཐུས། མ་འགྲོ་དྲུག་འཁོར་བ་དུ་དོན་འགྲུབ་ཤོག། ལྷ་ཐུགས་རྗེ་ཆེན་པོ་ལ་གསོལ་བ་འདེབས། ཨོཾ་མ་ཎི་པདྨེ་ཧཱུྃ། ནམ་ཚེ་འདིའི་སྣང་བ་འཕོས་མ་ཐག། ནུབ་བདེ་ཆེན་ཞིང་དུ་སྐྱེས་ནས་ཀྱང་། བྱང་ཆུབ་ཀྱི་གོ་འཕང་མྱུར་ཐོབ་ཤོག། ལྷ་ཐུགས་རྗེ་ཆེན་པོ་ལ་གསོལ་བ་འདེབས། ཨོཾ་མ་ཎི་པདྨེ་ཧཱུྃ། སྐྱབས་དཀོན་མཆོག་གསུམ་གྱི་ངོ་བོ་ཉིད། མགོན་སྤྱན་རས་གཟིགས་དབང་བྱིན་གྱིས་བརླབས་ཀྱིས། ཕྱོགས་ཀུན་ཏུ་བཀྲ་ཤིས་བདེ་ལེགས་ཤོག། ལྷ་ཐུགས་རྗེ་ཆེན་པོ་ལ་གསོལ་བ། ཨོཾ་མ་ཎི་པདྨེ་ཧཱུྃ། ད་དེ་སྒྲུབ་ཐབས་རྒྱས་པ་རེད། དེ་སྒྲུབ་ཐབས་ཡིན་པ་སྒྲུབ་ཐབས་ཡིན་པ་ལ་དབང་མདོར་བསྡུས་ཡིན་པ་རེད། རིགས་གཏད་དབང་ལ་རིགས་མང་པོ་ཡོད་ལ་རྒྱས་བསྡུས་མང་པོ། དབང་བསྡུས་རྒྱུ་བསྡུས་ཤོས་དེ་ལ་རིགས་གཏད་ཟེར། དེ་རིགས་གཏད་འདི་ལ་ཚང་འདི་ལ་སྒྲུབ་ཐབས་ཡིན་པ་དབང་རིགས་གཏད་ཚང་འདི་ལ་ཡིན་པ་དེ་གསུངས་པ་རེད། དེ་ནས་དེའི་རྗེས་ལ་རྗེ་གྲུབ་ཐོབ་ཆེན་པོ་དགེ་སློང་པདྨ་དཀར་པོར་སྐྱེ་བ་བཞེས་པའི་ཚེ། འཕགས་པ་སྤྱན་རས་གཟིགས་ལ་གསོལ་བ་འདེབས་པའི་རྡོ་རྗེ་གསུམ་བཞུགས་སོ། དེ། གསུང་མཁན་དེ་སུ་ཡིན་ཟེར་ན། མངའ་རིས་ཕྱོགས་ལ་མངའ་རིས་གུ་གེ་གི་རོང་དུ། ཅིག་གི་བཞེངས་ཏེ་སྟོད་མངའ་རིས་ད་སྟོད་མངའ་རིས་སྐོར་གསུམ་ཞིག་དང་། དེའི་ནང་ན་རྫོང་པ་སྒྲུབ་ཐོག་ཚུལ་ཁྲིམས་བཟང་པོ་ཞིག་ཁོང་དེ་ལ། དེ་གྲུབ་ཐོབ་ཚུལ་ཁྲིམས་བཟང་པོ་ཞིག་ཡིན་པས་གྲུབ་ཐོབ་ཐང་སྟོང་རྒྱལ་པོ་དང་སོ་སོའི་གཅིག་པ་ཡིན་པ། སྤྱན་རས་གཟིགས་ཀྱི་རྣལ་འབྱོར་པ་ཡིན་པ། སྤྱན་རས་གཟིགས་ཞལ་གཟིགས་མཁན་ཡིན་པ། དེ་ནས་ཁོང་དེའི་གྲུབ་ཐོབ་དེ་གསུམ་དེ་ཁོ་ན་ཉམས་ལེན་མཛད་ཆོག་གི་ཁོང་ལོ་130་སོང་། ལོ་130་བཞུགས་པ་ཡིན་ན་ཡང་འགྲིག་དགོས་རྒྱུ་ནི་མེད་པ། ལོ་གཞོན་གཞོན་ནང་ནས་ལོ་130་བཞུགས། མཐར་མྱ་ངན་ལས་འདས་འགྲོ་དུས་སྐུ་ལུས་ལྷག་མ་མེད་པ། ལྷག་མ་འཇའ་ལུས་འོད་གསལ་ལ་ཐིམ་བྱས། སྐུ་ཕུང་པོ་མེད་པ། ཕུང་པོ་ལྷག་མེད་དུ་གྱུར། གྲུབ་ཐོབ་དངོས་གྲུབ་ཡིན། གྲུབ་ཐོབ་ཚུལ་ཁྲིམས་བཟང་པོ། ཨོ་དེ་འདྲ་གསུངས་རེད། དེ་ནས་ཕན་ཡོན་ལ་བསམ་གྱིས་མི་ཁྱབ་པ་ཞིག་གསུངས་འདུག་ད་དེ་འདི་ལ་རྒྱས་པ་དེ་དེ་ཟེར། ད་མཇུག་གི་དེ་བསྡུས་པ་དེ་ག་རེ་ཟེར་ན། ད་དེ་ང་ཚོ་དུས་རྒྱུན་དུ་རྒྱུན་ལྡན། རྒྱུན་དུ་གཏོང་ཡག་རྒྱུན་ཁྱེར། དེའི་ཚུལ་དུ་ཤོག་ལྷེ་གཅིག་མ་གཏོགས་མེད། དེ་གོང་དུ་སོང་། དེ་ནས་དེར་གཟུངས་བསྡུ་ཚར་སོང་ན། རྗེས་མ་ནས་ཁྱེད་རྣམ་པ་ཚང་མ་དེ་ནས་མ་ཎི་ལ་ཕེབས། ཐུགས་ན་དང་འདོད་དང་ཞེན་དད་པ་ཡོད་པ། དེ་ནས་སྨྱུང་གནས་རྟག་པར་སྨྱུང་གནས་བསྲུང་བ་མ་ཟད་སྨྱུང་གནས་ཚར་ཆ་བརྒྱད། དེ་ཚོ་ལོ་རྟག་པར་སྲུང་གི་ཡོད་པ། དགེ་སློང་དཀོན་མཆོག་ནོར་བུ་འདུ་ཁང་གི་ནང་ན་དེ་ན་ཕེབས་ནས། དེ་ནས་མ་ཎི་དེ་མ་ཟད་ཆོས་ཀྱི་དར་ཁྱབ་ཆེན་པོ་གནང་འདུག་འོ་དེ་གི་རྗེས་སྐྱོང་བ་ཚུལ་དུ་སོང་། ད་དགེ་སློང་དཀོན་མཆོག་ནོར་བུ་ཡིན་ན་ང་གཉིས་བླ་མ་གཅིག་རེད་བ། ལྷ་ལྕམ་རྡོ་རྗེ་འཆང་རཏྣ་ཀརྨ། འོ་ད་ཁོང་གི་དགེ་སློང་དཀོན་མཆོག་ནོར་བུ་ནི་ལོ་མང་པོ་ལ་དེ་ནི་ཐང་ག་འདབ་ཆགས་བྱས་ནས་སྒྲུབ་པ་སྦྱོང་བར་བྱུང་ཡོད་རེད། ད་ང་རང་འདྲ་ཡིན་ན་ཐང་དེ་འདྲ་ཡུན་རིང་པོ་དེ་དཔེ་ཡོད་མ་རེད། ལོ་ཚང་མ་བསྡོམས་ན་བཞི་ལྔ་འདྲ་ཅིག་བསྡད་ཡོད་རེད། ད་མང་ཆེ་བ་དེ་ཡང་ང་རང་ནི་ག་རེ་ཡོད་ཟེར་ན་ད་དབང་ལུང་དཔེ་མང་པོ་ཞུ་བ་རེད། བཀའ་རྙིང་གཉིས། རྙིང་མ་གི་ཡིན་ན་གཏེར་མ་ཡོངས་རྫོགས། དེ་ནང་བཞིན་བཀའ་མ་ཡོངས་རྫོགས་སྐྱབས་རྗེ་དོན་གོ་ཆེ་ཚུལ་གསུངས་འདུག་ད་དེ་ནང་གསུངས་འདུག་གཏེར་མ་གཏེར་མཛོད་ཡིན་ན་ང་ཚར་གཉིས་ཚར་བ་འདུག་སྐྱབས་རྗེ་འཇིགས་བྲལ་ཡེ་ཤེས་རྡོ་རྗེ་གསུངས་འདུག་ནས་སོགས་པའི་ནང་དུ་ལ་བ་ཞིག་དེ་སུ་ད་ལྟ་འོ་སངས་རྒྱས་སྙིང་པོའི་སྐུ་མདུན་ལ་ཁོང་གི་གཏེར་མཛོད་ཀྱི་བརྒྱུད་པ་དེ་ནི་གཉིས་འདུག་དོན་གོ་ཆེ་ཚུལ་གྱི་གཏེར་མའི་བརྒྱུད་པ་ཡོད་པ། ཡང་ཀ་ལི་རིན་པོ་ཆེ་ནས་བརྒྱུད་པ་ཡོད་པ། ཁོང་ལ་གཏེར་མཛོད་ཀྱི་བརྒྱུད་པ་གཉིས། ད་ང་ཅིག་ད་དེ་ཟེར་ནི་ང་གཏེར་མཛོད་བརྒྱུད་པ་གསུམ་ཐོབ་པ་ནི་པོ་ཞིག་རེད། ད་ལྟ་དབང་ལུང་མན་ངག་དེ་དེ་ང་དེ་ཚར་ཡོད་པ་ཅིག་དེའི་ནང་ནས་ཆ་ནས་ད་ད་རིང་འདི་ན་ལུང་ཞུ་ཡག་དེ་འདི་མཇུག་གི་འདི་ད་ལྟ་ཞུ་ཡག་དེ་རྒྱུན་ཁྱེར་གྱི་ཆེད་དུ་རེད། ཡང་དེ་ཅིག་ང་ལུང་ཞུ་གི་ཡིན་ད། གསོལ་བ། དག་ས་ཡོད་ན་དེ་ནས་སྒྲུབ་ཐབས་རྒྱས་པའི་ལུང་པོ་རེད། དེ་ནས་ལུང་དང་མཉམ་པོ་དེ་ནས་རྒྱས་ན་རིགས་གཏེར་ཞུ་ཅེས། རིགས་གཏེར་ཞུ་ན་མཉམ་པོ་དེ་ནས་དབང་ལ་བཙུགས་པ་རིགས་གཏེར་ཞུ་ཅེས། དེ་ནས་རིགས་གཏེར་དང་མཉམ་པོ་དེ་ནས་ཉིན་དང་ཕུགས་ས་ན་དེ་ནས་སྒྲུབ་ཐབས་རྒྱས་པ་དུ་ཞུ་ནོག། དེ་ནས་དེ་འདི་ན་ཁྱེར་ན་སྒྲུབ་ཐབས་བསྡུས་པ་ཞུ་ན་ང་དང་རྒྱུན་ཁྱེར་གྱི་ཚུལ་ལ། ང་དང་རྒྱུན་ཁྱེར་ཟེར་ན་ཞག་དང་ཁ་འདོན་གྱི་ཚུལ་ལ་ཁྱེར་ན་འདོན་ཅེས་ཟེར་ན་དེ་དབང་པོ་ལུང་པོ་ལ་ཟེར་ན། དེ་ནས་དེ་དག་ས་ཁྱེར་ན་དེ་ནས་སྒྲུབ་ཐབས་བསྡུས་པ་ང་དང་ཁྱེར་ན་ཞག་དང་འདོན་ཅེས་ཟེར་ན་དེ་དཔེ་ཆ་ཆུང་ཆུང་ཆུང་ཤོག་ཤོག་ཞུ་ཅིག་ཅིག་ཁ་ལ་དེ་ཁྱེར་ན་དེ་ནས་སྔོན་མ་ཁྱེར་ན། མངའ་རིས་ཕྱོགས་ལ་ང་དང་དེ་གི་ན་བྱང་ཐང་ཕྱོགས་ལ་སྐྱོད་ན་དེ་བྱང་ཐང་ན་ཙ་པིག་ཆ་ན་དེ་བ་མངའ་རིས་ཡོང་བ་སྟོད་མངའ་རིས་སྐོར་གསུམ་ཟེར་ད་ས་མ་ཡོད་པ་དེ་ཚང་མ་ཡིན་ད་ནོག་པ། ད་མངའ་རིས་ཕྱོགས་ལ་ཁྱེར་ན་བླ་མ་གྲུབ་ཐོབ་མ་ཆེན་མོ་ཞིག་ཡོད་ནོག། ཀ་བ་ཁྱེར་ན་ཚུལ་ཁྲིམས་བཟང་པོ་ཞིག་ཡོད་ནོག། དེ་ནས་དེ་ཁྱེར་ན་དེ་ནས་འོ་དེ་བླ་མ་ཚུལ་ཁྲིམས་བཟང་པོ་ཞིག་ཁམ་པོ་ཁྱེར་ན་ལོ་130་བཞུགས་ས་ནོག། འོ་དེ་ནས་དེ་བླ་མ་ཚུལ་ཁྲིམས་བཟང་པོ་ཞིག་ཁམ་པོ་ཁྱེར་ན། དག་ས་ཁྱེར་ན་སྐྱ་ར་ཟིག་གི་སྒྲུབ་ཅེས་ཟིག་ཁྱེར་ན་དེ་ནས་དེ་རྒྱུན་ཁྱེར་དོ་ཁ་འདོན་སོ་སོ་ཁྱེར་ན་ཁ་ནས་སྐྱ་ས་ར་ཟིག་ཁྱེར་ན་ཀྱང་འགྲོ་ཡིན་ཅིག་ཁྱེར་ན་ལོ་130་སོང་ན་འོ་རེད། དེ་ནས་ལོ་130་བཞུགས་སའི་དུས་ལ་དེ་ནས་ཁྱེར་ན་དེ་ནས་མ་ན་གཞོན་གཞོན་ཚོགས་ལ་དེ་ནས་མ་ན་སུ་ན་སྤྲེལ་པ་མ་ཤོད་པ་དེ་ནས་གཞོན་གཞོན་ཚོགས་ལ་བཞུགས་ས་ནོག། དེ་ནས་ཁོ་དེ་ནས་གྲོངས་ས་ན་ཁྱེར་ན་སྐུ་འདས་ས་ན་ཁྱེར་ན་དེ་ནས་ལུས་ལ་ན་ཚ་མེད་པ་དེ་ནས་དེ་ཚོ་བ་ཁྱེར་ན་དེ་ནས་ཁྱེར་ན་པ་འཇའ་ལུས་སྒྲུབ་ཁང་ནོག་ཟེར་ནོག། འཇའ་ལུས་སྒྲུབ་པ་ཟེར་ན་དེ་ནས་མ་ན་པ་ཁོ་རི་ཕུང་པོ་ཧ་ལས་ཕུང་པོ་ཁྱེར་ན་པ་འཇའ་སྒྲུབ་ཟེར། དེ་ནས་མ་ན་པ་བར་ན་སྟོར་བྱ་དང་དེ་ལ་འཇའ་ལུས་སྒྲུབ་པ་ཟེར་ནོག། ཧ་ལས་འཇའ་སྒྲུབ་ཟེར། ང་ཏང་ཚིག་ཚོགས་སོང་དེ་ཟུག་ཁྱེར་ན་བྱིན་རླབས་ཅན་ནི་ཁྱེར་ན་སྒྲུབ་ཐབས་ཤིག་ཐ་མག་སྐྱོད་པ་སང་དེ་བོ་ན་ང་ཏང་ཚང་མ་ཁྱེར་ན་ཉམས་ལེན་ཅོ་དགོས་ས་ནོག། དེ་ནས་རིན་པོ་ཆེ་སྐུ་མདུན་ཁོ་རང་ཡིན་ན་ཡང་ང་ཏང་ཁྱེར་ན་རིན་པོ་ཆེ་སྐུ་གོང་མའི་ཁྱེར་ན་དེ་ནས་དག་ས་རིན་པོ་ཆེ་སྐུ་མདུན་ཁྱེར་ན་གཉིས་ཀ་ཁྱེར་ན་དེ་ནས་པ་ཆུང་རིན་པོ་ཆེ་པ་ཆུང་རིན་པོ་ཆེ་ཁྱེར་ན་སློབ་མ་བཞུགས་ས་ནོག། དེ་ནས་འགྲོ་བ་རིན་པོ་ཆེ་ཁོ་རང་ཁྱེར་ན་དེ་ནས་མ་ན་དག་ཆ་ལ་བཞུགས་ས་ལོ་མང་པོ་ཁྱེར་ན་སྐུ་མཚམས་ལ་བཞུགས་ས་ནོག། དེ་ནས་རིན་པོ་ཆེ་སྐུ་མདུན་ནང་ཁྱེར་ན་དེ་ནས་སྐུ་མཚམས་མང་པོ་ཞིག་ས་མང་ཉུང་ཅིག་ས་ཟིན་མོ་རོགས། དེ་མ་ཟད་པའི་དེ་ནས་ཁྱེར་ན་ཡང་བླ་མ་གོང་མ་དེ་ནས་བདུད་འཇོམས་རིན་པོ་ཆེ་ལ་སོགས་པའི་ཡང་དེ་ནས་ཁྱེར་ན་རིན་ཆེན་གཏེར་མཛོད་དེ་ཡང་གཏེར་མའི་དབང་ལུང་མང་པོ་ཞིག་ཁྱེར་ན་ས་མཚམས་ས་ཟིན་ཞུས་ཡོད་རོགས། དེ་ནས་དེ་སོགས་ལ་ཁྱེར་ན་དེ་ནས་རིག་པ་དེ་ནས་གསུམ་ཙམ་ཞིག་ཁྱེར་ན་དེ་ནས་དེ་སོགས་ལ་ཁྱེར་ན་དབང་ལུང་ཚང་མ་ཞུས་ཡོད་རོགས། དེ་ནས་ད་སོགས་ཁྱེར་ན་དེ་ནས་ང་ཏང་སྤྱན་རས་གཟིགས་ཀྱི་ཁྱེར་ན་སྒྲུབ་ཐབས་སྤྱན་རས་གཟིགས་ཀྱི་ཁྱེར་ན་ང་ཏང་རྒྱུན་ཁྱེར་ཚོགས་སོ་ལ་ཏང་ཁམས་ཐོབ་ལ་དོན་ཆ་ཟིན་ཁྱེར་ན་སུམ་ཚིག་ཁྱེར་ན་ང་ཏང་ལ་དབང་ལུང་། ལུང་ཕུལ་ལ་ཟེར་ན་དབང་མིན་ནོག། རྒྱུན་ཁྱེར་ཁྱེར་ན་རྒྱུན་ཁྱེར་རྒྱུན་ཁྱེར་ཁྱེར་ཏང་ང་ཏང་ཁྱེར་ན་ཁ་འདོན་ལ་དོན་ཆ་ཟིན། ད་ཏང་རྣམ་པ་ཚང་མ་ལོང་ན་གོ་ལ་ཡོད། ཁྱེད་ལ་བྱུང་བ་ཡིན། འོ་དེ་ནས་དེ་རྒྱུན་ཁྱེར་ལ་ཏང་ང་ཏང་ཁ་འདོན་ཚོགས་ལ་དེ་ནས་སྟོན་པ་ཟེར་ན་དེ་ནས་མ་བྱིན་རླབས་ཅན་ནི་འོ་དེ་ནས་ཁྱེར་ན་འོ་དེ་ཡིན་ན་ལུགས་པོ་ཕུལ་ལ་ཟེར་ན། གསོལ་བ་འདེབས་སོ་བླ་མ་སྤྱན་རས་གཟིགས། གསོལ་བ་འདེབས་སོ་ཡི་དམ་སྤྱན་རས་གཟིགས། གསོལ་བ་འདེབས་སོ་དཀོན་མཆོག་སྤྱན་རས་གཟིགས། གསོལ་བ་འདེབས་སོ་བྱམས་པ་སྤྱན་རས་གཟིགས། གསོལ་བ་འདེབས་སོ་བྱམས་མགོན་སྤྱན་རས་གཟིགས། ཐུགས་རྗེས་ཟུངས་ཤིག་རྒྱལ་བ་ཐུགས་རྗེ་མཐའ་མེད་འཁོར་བར་གྲངས་མེད་འཁྱམས་གྱུར་པའི། བཟོད་མེད་སྡུག་བསྔལ་མྱོང་བའི་འགྲོ་བ། གྲངས་མེད་འབོད་དོ་ཁྱེད་ཀྱི་སྐྱབས་གཞན་མ་མཆིས་སོ། རྣམ་འདྲེན་སངས་རྒྱས་ཐོབ་པར་བྱིན་གྱིས། ཐོག་མེད་དུས་ནས་ལས་ངན་བསགས་པའི་མཐུས། ཞེ་སྡང་དབང་གིས་དམྱལ་བར་སྐྱེས་གྱུར། ཚ་གྲང་སྡུག་བསྔལ་མྱོང་བའི་སེམས་ཅན་རྣམས། མ་གྱུར་ཁྱེད་ཀྱི་དྲུང་དུ་སྐྱབས། ཨོཾ་མ་ཎི་པདྨེ་ཧཱུྃ། ཐོག་མེད་དུས་ནས་ལས་ངན་བསགས་པའི་མཐུས། ཚ་གྲང་སྡུག་བསྔལ་མྱོང་བའི་སེམས་ཅན་རྣམས། ཞིང་མཆོག་གོ་ཏ་ལ་ཨོཾ་མ་ཎི་པདྨེ་ཧཱུྃ། ཐོག་མེད་དུས་ནས་ལས་ངན་བསགས་པའི་མཐུས། གཏི་མུག་དབང་གིས་དམྱལ་བར་སྐྱེས་གྱུར། གླེན་ལྐུགས་སྡུག་བསྔལ་མྱོང་བའི་སེམས་ཅན་རྣམས། མགོན་པོ་ཁྱེད་ཀྱི་དྲུང་དུ་སྐྱབས་སོ། མ་ཎི་པདྨེ་ཧཱུྃ། ཐོག་མེད་དུས་ནས་ལས་ངན་བསགས་པའི་མཐུས། ཕྲག་དོག་དབང་གིས་འཐབ་རྩོད་སྡུག་བསྔལ་མྱོང་བའི་སེམས་ཅན་རྣམས། གོ་ཏ་ལ་ཡི་དྲུང་དུ་སྐྱབས། ཨོཾ་མ་ཎི་པདྨེ་ཧཱུྃ། ཐོག་མེད་དུས་ནས་ལས་ངན་བསགས་པའི་མཐུས། ང་རྒྱལ་དབང་གིས་ཚ་གྲང་སྡུག་བསྔལ་མྱོང་བའི་སེམས་ཅན་རྣམས། གོ་ཏ་ལ་ཡི་དྲུང་དུ་སྐྱབས་པར་ཤོག། ཨོཾ་མ་ཎི་པདྨེ་ཧཱུྃ། ད་ནི་སྐྱེ་ཞིང་སྐྱེ་བ་ཐམས་ཅད་དུ། སྤྱན་རས་གཟིགས་དང་མཛད་པ་མཚུངས་པ་ཡི། མ་དག་ཞིང་གི་འགྲོ་རྣམས་སྒྲོལ་བ་དང་། གསུང་མཆོག་ཡིག་དྲུག་ཕྱོགས་བཅུར་རྒྱས་པར་ཤོག། འཕགས་པ་ཁྱེད་ལ་གསོལ་བ་བཏབ་པའི་མཐུས། བདག་གི་གདུལ་བྱར་གྱུར་པའི་འགྲོ་བ་རྣམས། ལས་འབྲས་ཀུན་ལས་བརྒལ་བའི་ལས་ལ་བཀོད། འགྲོ་བའི་དོན་དུ་ཆོས་དང་ལྡན་པར་ཤོག། འོ་དེ་རེད། ད་དོན་གྲུབ་གང་ཡང་། དེ་ནི་འདི་ལ་རྟ་དབྱངས་ཅིག་འདུག་ཤག། རྟ་དབྱངས་དེ་ནི་གསར་པ་བཏང་པ་མ་རེད། ད་ང་ཚོ་སྤོ་ཀོང་པོ་མ་ཡུལ་ལ་སྔ་མ་ནས་ལོངས་ཏེ། སྔ་མ་སྐྱེས་ཆེན་དམ་པ་གཏེར་སྟོན་བསམ་གྱིས་མི་ཁྱབ་པ། འོ་དེ་ཚོ་གི་དེ་འདྲ་རེད། རྗེས་འཇུག་རེད། དེ་ནི་སྤོ་ཀོང་པོ་སྤོ་ཁོང་ཚོ་བཞུགས་པ་མི་ཚང་མ་རེད། མི་མང་ཚང་མ་རེད། ཡུལ་གྲོང་གསེབ་ནང་ལ་མི་མང་ཚང་མ་དེ་འདྲ་དེ་རེད། མི་མང་དེ་ནང་ཡང་དེ་གྲྭ་པ་རང་མི་ནང་འདུག། ད་ལྟ་དེ་ཁོང་ཚོ་ལུང་པ་དེ་ནས་ཡིན་པའི་ནང་འདུག། ཁོང་ཚོ་དེ་རང་ཁོང་ཚོ་དེ་རྟ་དབྱངས་དེ་ཁོང་ཚོ་གསུང་གི་འདུག། རྟ་དབྱངས་ཁག་ཅིག་འདུག། དེ་འདོན་ཚར་སོང་ན་དེ་ནི་རྣམ་པ་ཚང་མ་མཁྱེན་ཚར་བ། དཔེ་ཆ་དེ་ལ་ཀོ་པི་བྱས་ནས་ཁོང་རྣམ་པ་བཞག་ནས་དགེ་འདུན་ཚར་ཆ། དེ་ནས་སོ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 ་དགོངས་འགལ་ཚང་མ་དེ་ན་ནས་ཕོ་ཊོ་ཀོ་པི་བྱེད་ཤེས་འདུག། དེ་ནས་ཚང་མ་མཉམ་དུ་མཉམ་དུ་རྟ་དབྱངས་མཉམ་པོ་བྱས་བཏང་བཞག་ན། རྟ་དབྱངས་དེ་དེ་མཚུངས་པ་ཡིན་གསུངས་འདུག་བ། ཡང་སྙིང་པོ་མ་ནས་དང་བ་དང་བ་འདྲ་མེད་པ་ནས་རྟ་དབྱངས་བཟང་པོ་གསུངས་འདུག། དེ་ནས་དེ་གི་ཕྱིར། སྐྱིད་པའི་འཇིག་རྟེན་ཆགས་པ། ཨ་མེ་ཅ་མེ།